ܠܫܢܐ ܫܘܦܪܐ ܡܟܝܢܐ ܪܝܩܐ ܝܠܗ. ܚܘܒܐ ܓܘܪܐ ܕܒܢܝ̈ܢܫܐ ܡܢ ܠܒܘ̈ܬܐ ܦܪܝܩܐ ܝܠܗ. ܟܠܗ ܛܝܪ̈ܐ ܕܓܫܝܬ̈ܐ ܫܢܬܐ ܕܚܫܐ ܥܒܝܪܐ ܝܢܐ. ܛܝܪ̈ܢܐ ܫܦܝܪ̈ܐ ܕܕܘܢܝܐ ܚܫܟܐ ܕܠܝܠܐ ܛܡܝܪܐ ܝܢܐ. ܝܐ ܡܪܢ ܝܫܘܥ ܡܫܝܚܐ، ܡܪܥܫ ܠܗ ܐܗܐ ܡܠܬܢ. ܝܐ ܐܠܗܢ ܓܢܒܪܐ، ܕܪܝ ܚܘܒܐ ܓܘ ܠܒܘ̈ܬܢ. ܐܚܪܢܐ ܒܣܐ ܪܩܐ، ܒܣܐ ܕܘܪܫܐ. ܐܚܘܢܐ ܒܠܘ ܐܬܐ ܠܗ ܡܢ ܐܚܘܢܐ، ܐܘܦ ܒܒܐ ܒܪܘܢܐ ܢܘܟܪ̈ܝܐ ܡܘܝܕܠܐ. ܝܐ ܡܪܢ ܝܫܘܥ ܡܫܝܚܐ، ܕܪܝ ܚܘܒܐ ܓܘ ܠܒܘ̈ܬܢ، ܩܕ ܟܠܗ ܛܝܪ̈ܐ ܕܓܫܝܬ̈ܐ ܙܡܪ̈ܐ ܕܚܘܒܐ ܙܡܪܝܢܝ. ܛܝܪ̈ܢܐ ܫܦܝܪ̈ܐ ܕܕܘܢܝܐ ܚܫܟܐ ܕܠܝܠܐ ܠܐ ܪܝܢܝ. ܝܐ ܡܪܢ ܝܫܘܥ ܡܫܝܚܐ، ܡܪܥܫ ܠܗ ܡܠܬܢ. ܝܐ ܡܪܢ ܝܫܘܥ ܡܫܝܚܐ، ܕܪܝ ܚܘܒܐ ܓܘ ܠܒܘ̈ܬܢ، ܩܕ ܟܠܗ ܛܝܪ̈ܐ ܕܓܫܝܬ̈ܐ ܙܡܪ̈ܐ ܕܚܘܒܐ ܙܡܪܝܢܝ. ܛܝܪ̈ܢܐ ܫܦܝܪ̈ܐ ܕܕܘܢܝܐ ܒܘܪܕܐ ܕܚܘܒܐ ܡܪܝܢܝ. ܒܘܪܕܐ ܕܚܘܒܐ ܡܪܝܢܝ. ܝܐ ܡܪܢ ܝܫܘܥ ܡܫܝܚܐ، ܦܪܩ ܠܗ ܡܠܬܢ. ܒܣܐ ܐܚܪܢܐ، ܒܣܐ ܐܚܪܢܐ ܓܘܢܓܪܐ. ܐܢ ܒܥܝܬܘܢ ܦܪܩܝܬܘܢ ܡܢ ܚܛܝܬܐ، ܡܢ ܕܘܪܫܐ، ܡܢ ܦܘܠܩܐ، ܓܪܓ ܩܒܠܝܬܘܢ ܩܐ ܡܪܢ ܝܫܘܥ ܡܫܝܚܐ، ܐܙܠܝܬܘܢ ܓܘ ܕܪ̈ܥܢܢܗ ܦܬܝܚ̈ܐ ܗܡܫܐ ܩܬܘܟܘܢ، ܚܙܝܬܘܢ ܚܘܒܐ، ܚܕܘܬܐ، ܒܗܪܐ ܕܫܡܝܐ. ܝܐ ܡܪܢ ܝܫܘܥ، ܡܪܥܫ ܠܗ ܡܠܬܢ. ܝܐ ܡܪܢ ܝܫܘܥ، ܕܪܝ ܚܘܒܐ ܓܘ ܠܒܘ̈ܬܢ. ܕܪܝ ܚܘܒܐ ܓܘ ܠܒܘ̈ܬܢ. ܕܪܝ ܚܘܒܐ ܓܘ ܠܒܘ̈ܬܢ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܕܐܟܝ ܕܚܙܐ ܠܘܟܘܢ، ܚܘܪܙܐ ܕܐܕܝܘܡ ܫܘܪܐ ܠܢ ܒܣܝܡܦܘܢܝܐ ܕܨܠܘܬܐ ܒܝܕ ܡܝܩܪܐ ܘܢܝܐ ܕܘܝܕ، ܐܘ ܕܝܠܗ ܡܘܙܝܩܘܪܐ ܡܫܡܗܐ ܕܐܘܡܬܐ ܐܬܘܪܝܬܐ. ܐܕܝܘܡ ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܐ ܘܢܝܐ ܕܘܝܕ. ܪܒܝ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܓܒܐ ܕܓܢܝ، ܡܢ ܓܒܐ ܕܟܠܗ ܥܒܘܕ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܘܡܢ ܓܒܐ ܕܟܠܗ ܦܪ̈ܓܢܐ ܕܐܗܐ ܚܘܪܙܐ، ܘܩܒܘܠܘܟܘܢ ܝܘܢ ܒܫܝܢܐ ܘܐܝܩܪܐ ܝܠܗ ܩܬܢ ܘܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܐܗܐ ܚܘܪܙܐ ܐܬܐ ܠܗ ܥܠ ܐܝܬܘܬܐ، ܐܗܐ ܕܦܩܬܢ ܐܬܐ ܠܗ ܥܠ ܐܝܬܘܬܐ، ܘܕܐܟܝ ܕܐܡܪܝ ܐܝܩܪܐ ܝܠܗ ܩܬܝ ܩܕ ܚܕ ܝܬܒܢ ܗܡܙܡܢ ܥܡܘܟܘܢ ܘܝܕܥܢܘܟܘܢ ܒܘܫ ܙܘܕܐ، ܘܗܡܘܢܐ ܝܘܢ ܟܠܗ ܦܪ̈ܓܢܐ ܕܐܗܐ ܚܘܪܙܐ ܕܝܢ ܒܬ ܩܒܠܝ ܒܘܣܡܐ ܘܝܘܬܪܢܐ. ܒܫܝܢܐ ܐܬܐ ܠܘܟܘܢ ܪܒܝ. ܒܣܝܡܬܐ ܪܒܐ، ܐܢܐ ܕܐ ܪܒܐ ܒܚܕܝܐ ܝܘܢ ܩܕ ܐܠܗܐ ܝܗܒ ܠܗ ܐܗܐ chance ܩܐ ܕܝܝ ܩܕ ܐܕܝܘܡ ܗܘܢ ܡܢܘܟܘܢ، ܘܒܕܪܝܐ ܝܘܢ ܫܠܡܐ ܠܟܠ ܐܬܘܪ̈ܝܐ ܕܟܪܣܢܘܕܪ ܘܟܡܐ ܟܠ ܐܬܘܪ̈ܝܐ ܕܪܘܣܝܐ ܟܡܐ ܕܐܝܬܢ. ܘܡܢ ܕܗܝ ܒܘܫ ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܗܘܐ ܒܣܝܡܐ ܡܝܩܪܐ ܦܪܝܕ ܩܕ ܐܗܐ program ܩܐ ܕܝܢ ܡܘܠܝܙ ܠܗ، ܩܕ ܬܦܝܩ ܠܢ ܒܘܬ ܥܕܢܐ ܗܠ ܐܢ ܒܣܦܪܐ. ܪܒܐ ܒܚܕܝܐ ܝܘܢ ܒܚܙܝܬܘܟܘܢ. ܒܣܝܡܐ ܪܒܐ ܪܒܝ، ܘܕܐܟܝ ܕܐܡܝܪܘܟܘܢ، ܗܘ ܒܣܝܡܐ ܡܝܩܪܐ ܦܪܝܕܪܝܟ ܕܘܡܢ، ܩܕ ܒܡܨܥܝܘܬܐ ܕܡܝܩܪܐ ܦܪܝܕ، ܪܒܐ ܡܢ ܚܘܪܙܐ ܕܝܢ ܒܐܬܝܐ ܝܢܐ ܠܐܝܬܘܬܐ. ܘܪܒܝ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܕܐܟܝ ܕܒܛܠܒܐ ܝܘܢ ܡܢ ܟܠ ܦܪܨܘܦܐ ܕܩܕ ܥܒܕܐ ܝܘܚ ܥܡܗ ܕܦܩܝܬܐ، ܗܒܠܢ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟ. ܐܗܐ ܡܝܩܪܐ ܘܢܝܐ ܕܘܝܕ ܡܢܝ ܝܠܗ، ܡܐܝܟܐ ܝܠܗ، ܩܕ ܐܢ ܐܢܫ̈ܐ ܕܩܕ ܠܐ ܝܢܐ ܒܝܕܥܝܐ ܒܙܘܟ ܝܕܥܝ ܚܕܟܡܐ ܒܘܫ ܙܘܕܐ. ܐܢܐ ܝܠܗ ܫܡܝ ܘܢܝܐ ܕܘܝܕ، ܡܢ ܝܡܐ ܗܘܝܢ ܓܘ ܐܝܪܢ، ܓܘ ܡܕܝܢܬܐ ܕܐܘܪܡܝ. ܗܪ ܗܝ ܥܕܢܬܐ ܝܡܝ ܝܠܗ ܐܬܝܢܬܐ ܡܢ ܪܘܣܝܐ، ܡܢ ܐܠܡܒܪ، ܘܒܒܝ ܓܘ ܐܝܪܢ ܝܗܘܐ، ܚܪܬܐ ܟܕ ܚܝܫ ܠܗ ܪܘܣܝܐ، ܐܘܢ ܕܐ ܬܡܐ ܒܬ ܬܦܝܩ ܗܘܐ ܒܝܡܝ، ܫܡܐ ܕܒܒܝ ܕܝܠܗ ܕܘܝܕ ܝܫܘܥ. ܚܫܒܢ ܒܣ ܠܗ، ܗܐ؟ ܟܐܡܘܪ ܪܒܝ. ܪܒܝ، ܟܘܝܐ ܓܘ ܪܘܣܝܐ ܗܘܝ ܠܘܟܘܢ ܚܙܡܢ̈ܐ، ܗܘܝ ܦܝܫܐ ܠܐܟܐ ܚܙܡܢ̈ܐ؟ ܐܝܬ ܗܘܐ ܠܢ ܚܙܡܢ̈ܐ ܬܡܐ، ܟܘܢ ܐܢܐ ܒܝܕܥܝܐ ܝܘܢ ܩܕ ܒܒܝ ܪܒܐ ܚܙܡܢ̈ܐ ܐܝܬ ܗܘܐ ܠܗ ܬܡܐ، ܡܢܬܐ ܐܢܐ ܠܐ ܝܘܢ ܒܬܟܪܐ، ܐܕܝܐ ܐܚܪܢܐ ܫܢ̈ܐ ܚܓܘܪܐ ܝܢܐ ܩܕ ܠܐ ܝܘܢ ܒܬܟܪܐ، ܐܝܢܐ ܡܢ ܓܠܕܐ ܝܗܘܐ، ܪܒܐ ܡܢ ܓܠܕܐ ܝܗܘܐ. ܐܝܢܐ ܠܐ، ܪܘܣܝܐ ܪܒܐ. ܒܒܐ ܕܝܝ ܗܝ ܥܕܢܬܐ ܟܐ ܗܩܝ ܗܘܐ ܩܕ ܓܘ ܪܘܣܝܐ ܗܘܐ ܠܗ ܪܒܝܐ ܕܪܩܕܐ، ܪܩܕܐ ܕܐܘܪܘܣܢܝܐ. ܒܒܝ ܗܝ ܥܕܢܬܐ ܟܐ ܗܩܝ ܗܘܐ ܩܕ ܟܐ ܐܙܠ ܗܘܐ ܟܐ ܪܩܕ ܗܘܐ ܓܘ ܟܘܢܣܪܬ ܩܕ ܣܬܠܝܢ ܟܐ ܗܘܐ ܬܡܐ. ܒܒܝ ܟܐ ܗܩܝ ܗܘܐ ܗܝ ܥܕܢܬܐ. ܐܝܬ ܐܢܝ ܪܩܕܐ ܕܐܘܪܘܣܢܝܐ، ܠܙܓܝ، ܫܘܠܐ، ܝܒܠܝܟܐ، ܐܢܝ أصلاً ܐܚܪܢܐ ܚܙܬ ܗܘܐ ܡܘܕܝ ܗܘܐ، ܐܝܢܐ ܐܚܢܢ ܬܡܒܠ ܗܘܐ ܠܢ ܠܐ ܝܠܝܦܐ ܠܢ ܡܢܗ. ܪܒܝ، ܡܕܝܢܬܐ ܕܐܪܡܐܘܝܪ ܝܠܗ ܐܘܚܕܢܐ ܕܡܕܝܢܬܐ ܕܟܪܣܢܕܪ، ܝܠܗ ܩܘܪܒܐ ܒ200 ܟܝܠܘܡܬܪ̈ܐ ܡܢ ܟܪܣܢܕܪ، ܘܒܬ ܗܘܬ ܫܡܝܥܐ ܩܕ ܩܘܪܒܐ ܕܐܪܡܐܘܝܪ ܐܝܬ ܡܬܐ ܐܘܪܡܝ. ܫܡܝܥ ܠܝ، ܗܝ، ܫܡܝܥ ܠܝ. ܦܝܫܬܐ ܝܠܗ ܫܘܬܐܣܬܐ ܗܝ ܡܬܐ ܫܢܬܐ ܕ1924، ܐܬܝܢܐ ܕܐܘܪܡܝ ܝܗܘܐ ܟܠܗ ܥܡܪ̈ܢܐ ܕܡܬܐ، ܘܗܡܘܢܐ ܝܘܢ ܩܕ ܒܬ ܐܬܐ ܚܕ ܝܘܡܐ ܐܬܝܬܘܢ ܠܐܟܐ، ܐܬܝܬܘܢ ܠܡܬܐ ܕܝܢ، ܠܐܘܪܡܝ ܕܝܢ، ܚܙܝܬܘܢ ܠܗ، ܫܪܟܝܬܘܢ ܥܡܢ ܓܘ ܕܐܢ ܙܘܝܚ̈ܐ ܕܩܕ ܗܘܝܐ ܝܢܐ ܓܘ ܐܘܪܡܝ. ܐܝܢܐ ܐܕܝܐ ܦܩܕܘܢ، ܦܩܕܘܢ. ܐܘܪܡܝ ܫܒܩܚ ܠܗ ܥܠ ܚܕ ܓܒܐ ܘܕܐܟܝ ܕܐܡܪܝ ܐܪܚܐ ܕܐܝܩܪܐ ܐܕܝܘܡ ܝܠܗ ܡܝܩܪܐ ܪܒܝ ܘܢܝܐ ܕܘܝܕ. ܪܒܝ، ܕܐܟܝ ܗܘܐ ܠܗ ܩܕ ܫܘܪܐ ܠܘܟ، ܦܪܝܫܐ ܠܘܟ ܐܗܐ ܐܘܪܚܐ ܕmusic؟ ܐܚܪܢܐ ܕܐܟܝ ܕܐܡܪܘܟ ܒܒܘܟ ܝܗܘܐ ܪܩܕܐ، ܝܥܢܝ ܐܘܡܢܘܬܐ ܝܗܘܐ ܓܘ ܒܝܬܘܟܘܢ. ܡܐܝܟܐ ܐܗܐ ܚܠܡܬ ܩܬܘܟ، ܡܐܝܟܐ ܐܗܐ ܚܘܒܐ؟ ܕܐܟܝ ܗܘܐ ܠܗ ܩܕ ܢܦܠ ܠܘܟ ܒܝܕ ܐܗܐ ܐܘܪܚܐ؟ ܐܢܐ ܡܢ ܥܕܢܐ ܙܥܘܪܐ ܝܘܚ ܗܘܐ ܓܘ ܐܝܪܢ، ܚܪܬܐ ܚܫ ܠܢ ܐܒܕܢ، ܡܢ ܓܘ ܐܒܕܢ ܩܕ ܟܡܐ مدرسة ܒܫܐ، ܓܘ ܫܟܠܝ ܐܢܐ ܪܒܐ music ܡܚܘܒܘܢ. ܐܝܟܐ ܚܙܡܐ music ܟܐ ܡܚܒܐ، ܟܡܐ ܗܕܟܐ ܟܬܝܒܐ ܓܘ ܫܘܩܐ ܒܗܣܪܬ. ܚܪܬܐ خلاصة ܒܒܝ ܕܐܝܬ ܐܠܗ ܡܢ ܝܘܚ ܡܝܬܘܚܢ ܐܠܗ ܦܦܐ ܕܝܠܗ ܫܘܠܐ، ܐܡܝܪܝ ܐܢܐ ܒܥܝܢ music ܐܙܠܢ ܝܠܦܢ. خلاصة ܬܡܐ ܗܘܐ ܩܕ ܐܢܐ ܗܡ ܟܐ ܐܙܠܢ ܗܘܐ class مدرسة ܒܝܘܡܐ ܪܘܦܠܝ، ܚܫ ܠܝ ܒܠܝܠܐ ܒܩܪܝܢ ܗܘܐ، ܒܝܘܡܐ ܟܐ ܐܙܠܢ ܗܘܐ ܟܐ ܦܠܚܢ ܗܘܐ، ܩܕ ܐܡܝܪܝ ܚܕ ܙܘܙܐ ܓܡܥܢ، ܐܡܨܢ ܚܕ music، ܚܕ instrument ܙܒܢܢܝ. ܗܝ ܥܕܢܬܐ ܕܛܝܡܐ ܗܘܐ، ܐܝ accordion ܪܒܐ ܛܝܡܐ ܗܘܐ. ܐܝܬܐ ܐܝ ܗܘܐ ܩܕ music ܓܘ ܕܡܝ ܐܝܬ ܗܘܐ، ܚܫ ܠܝ ܒܝܠܦܐ accordion، ܘܒܝܪܚܐ ܩܘܪܒܐ ܟܡܐ، ܬܪܝ ܫܢ̈ܐ ܗܘܐ ܩܕ ܚܫ ܠܝ ܟܣ ܐܠܗ ܡܢ ܝܘܚ ܪܒܝ ܦܘܠܘܣ ܚܘܦܪܝ ܬܡܐ. ܐܝܬܐ ܚܪܬܐ ܡܢ ܬܡܐ ܒܬܪ ܕܥܪܢ، ܡܢ ܐܒܕܢ ܒܬܪ ܟܡܐ ܫܢ̈ܐ ܕܥܪܢ ܩܕ ܓܘܪܐ ܗܘܝܚ ܗܘܐ ܐܚܪܢܐ ܡܛܝ ܡܣܝ ܬܪܝ ܫܢ̈ܐ، ܐܬܐ ܠܝ ܓܘ ܬܗܪܢ. ܬܦܝܩ ܠܝ ܒܐܠܗ ܡܢ ܝܘܚ ܪܒܝ ܦܛܪܘܣ ܒܓܙܕܐ، ܗܝ ܥܕܢܬܐ ܐܡܝܪܗ ܘܢܝܐ ܬܐ ܚܕ choir ܙܪܙܚܢ. ܐܡܝܪܗ ܐܬܢ ܒܥܝܢ، ܐܬܢ ܚܕ استعداد ܪܒܐ ܨܦܝܝ ܐܝܬܠܘܟ ܒܥܝܢ. ܐܡܝܪܝ ܪܒܝ ܦܛܪܘܣ ܐܝܟܐ ܐܕܝܐ ܐܚܢܢ ܟܐ ܡܨܚ؟ ܐܡܝܪܗ ܬܐ ܥܘܡܪܐ ܐܢܐ ܒܕܘܟܢܗ. خلاصة ܓܘ ܥܘܡܪܐ ܟܐ ܗܘܐ ܓܘ ܥܘܡܪܐ ܟܬܘܠܝܟܐ ܗܘܐ ܬܡܐ، ܝܠ̈ܐ ܒܢܬ̈ܐ ܓܡܝܥ ܠܗܘܢ ܫܘܠܐ، ܐܚܢܢ ܚܕ ܕܣܬ choir ܙܘܪܙ ܠܢ ܡܢ ܬܡܐ. ܡܢ ܬܡܐ ܐܚܪܢܐ ܢܦܠ ܠܝ ܒܬܪܗ، ܠܐ ܪܘܦܠܝ. ܘܬܢܚ ܚܕܐ ܐܠܗܐ ܚܠܬ ܩܐ ܐܢܫܐ ܠܐ ܝܠܗ ܩܕ ܐܢܐ ܪܒܐ music ܗܘܢ ܩܪܝܐ ܐܡܨܢ music ܟܬܒܢ. ܟܬܒܬܐ ܣܢܝ ܝܠܗ، ܐܝܢܐ ܡܠܚܡܬܐ ܕmusic ܪܒܐ ܟܬܘܢ ܝܠܗ. ܐܝܐ ܚܕ ܚܠܬ ܝܠܗ ܩܕ ܐܠܗܐ ܟܐ ܝܗܒܠ ܠܗ ܩܐ ܐܢܫܐ. ܐܢܐ ܟܐ ܬܢܢ ܡܐܟܐ ܐܢܐ، ܐܢܝ ܡܫܘܚ̈ܐ ܩܕ شعر ܬܢܘܝܢܐ، ܚܕܟܡܐ ܡܢܝܗܝ ܪܒܐ ܩܪܝܢܐ. ܐܝܢܐ ܠܝܬ ܠܗܘܢ ܗܝ ܚܠܬܐ ܕشعر ܬܢܝܬܐ. ܐܝܢܐ ܚܕܟܡܐ ܡܢܝܗܝ ܚܕܟܐ ܩܪܝܢܐ ܠܫܢܐ ܣܘܪܝܝܐ، ܐܝܢܐ ܚܕ شعر ܬܢܘܝܢܐ ܓܘ ܠܒܘܟ ܒܝܬܒܐ ܝܢܐ. ܐܝܐ ܗܘܐ ܩܕ ܐܠܗܐ ܩܐ ܕܝܝ ܡܘܬܦܩ ܠܗ ܒܡܝܩܪܐ ܡܝܫܐ ܐܫܘܪܝܢ، ܡܓܕ ܐܡܪܢ chance ܡܘܝܢ ܗܘܐ. ܘܪܒܐ ܡܢܝܗܝ، ܗܝ ܥܕܢܐ ܕܗܘܐ ܐܚܪܢܐ ܦܠܝ ܒܬܪ music، ܐܚܪܢܐ ܦܘܠܚܢܐ ܫܘܦܐ ܕܓܢܗ، music ܒܝܬ ܗܘܐ ܚܝܘܬܐ ܕܝܝ. ܐܗܐ ܝܠܗ ܪܒܝ ܡܝܫܐ ܐܫܘܪܝܢ. ܪܒܝ، ܟܡܐ ܙܡܪ̈ܝܬܐ ܟܬܝܒܐ ܝܬܘܢ؟ ܐܢܐ ܗܠ ܐܕܝܐ 250 ܕܢ̈ܐ ܙܡܪ̈ܝܬܐ ܟܬܝܒܐ ܝܘܢ، ܩܕ ܪܒܐ ܡܢܝܗܝ ܟܠܝ ܒܙܡܪ̈ܐ ܦܝܫܐ ܝܢܐ ܙܡܝܪ̈ܐ، ܘ26 ܕܢ̈ܐ concert ܝܘܚ ܓܘ ܬܗܪܢ، ܚܕ ܕܢܐ ܓܘ ܐܒܕܢ ܝܘܢ ܗܘܐ، ܗܠܒܬ ܒܐܬܝܐ ܝܠܗ، ܐܢܝ concert ܟܠ ܚܕ ܡܢܝܗܝ 20 ܙܡܪ̈ܝܬܐ ܟܐ ܝܗܒܐ ܠܢ ܓܘܗ. 20 ܙܡܪ̈ܝܬܐ. ܐܝܬܐ concert ܬܪܝ ܩܕ ܟܐ ܝܗܒܢ ܗܘܐ ܠܗ، 10 ܙܡܪ̈ܝܬܐ ܚܕܬܐ، 10 ܙܡܪ̈ܝܬܐ ܡܢ ܕܗܝ concert ܩܕܡܝܬܐ ܟܐ ܡܬܒܢ ܗܘܐ ܓܘܗ. ܐܝܬ ܐܝܐ ܗܘܐ ܩܕ ܐܬܘܪ̈ܝܐ ܕܐܝܪܢ ܪܒܐ ܪܒܐ ܨܦܝܝ ܩܐ ܕܝܝ ܣܢܕ ܠܗܘܢ، ܐܝ ܒܣܝܡ̈ܐ. ܐܗܐ ܡܢܕܝ ܦܘܪܡܝ ܠܝ ܩܕ ܐܬܘܪ̈ܝܐ ܕܝܢ ܠܝܬ ܒܟܠ ܡܢܕܝ ܩܕ ܟܐ ܬܢܚ ܐܝܬܢ ܦܘܠܩܐ ܓܘܢ ܪܒܐ ܡܢܕܝܢ̈ܐ ܐܝܬܢ. ܐܝܢܐ ܐܚܢܢ ܦܘܠܩܐ ܡܘܬܒܚ ܡܪܙܐ، ܓܘ ܕܣܬ ܕܝܢ ܗܝܟ ܦܘܠܩܐ ܠܝܬ ܗܘܐ. ܐܝܟ ܛܘܪܐ ܟܠܝ ܠܗܘܢ ܒܬܪ ܚܨܝ ܝܥܢܝ ܝܠ̈ܐ ܒܢܬ̈ܐ. ܡܚܣܢ ܙܡܪ̈ܝ. ܐܝܬܐ ܐܝܐ ܗܘܝܬ ܠܗ ܚܕ ܕܟܪܐ ܪܒܐ ܩܐ ܕܝܝ ܫܦܝܪܐ ܩܕ ܐܕܝܐ ܓܘ ܫܢ̈ܐ ܕܣܝܒܘܬܐ ܒܬ ܝܗܒܢ ܒܕܐܢܝ ܬܚܡܢܝܬ̈ܐ ܕܚܕ ܓܢܝ ܨܠܘܠܢ ܪܗܬ. ܪܒܝ، ܐܢܝ ܙܡܪ̈ܐ ܡܐܝܟܐ ܡܘܫܟܚܐ ܠܘܟܘܢ، ܐܢܝ ܕܐܟܝ ܬܦܩ ܠܘܟܘܢ ܒܝܗܝ، ܐܝܬ ܗܘܐ ܠܗܘܢ ܝܘܠܦܢܐ ܝܢ ܐܚܬܘܢ ܡܠܘܦܐ ܝܬܘܢ ܗܘܐ؟ ܚܙܝ ܙܡܪ̈ܐ ܕܝܢ ܗܝ ܥܕܢܬܐ ܗܝܟ ܚܕ ܡܢܝܗܝ ܒܕܗܘ ܓܘܪܐ ܠܝܬ ܗܘܐ ܠܗܘܢ، ܡܣܐ ܒܙܝ ܗܘܐ solfège ܩܪܝ ܗܘܐ ܝܢ ܦܠ. ܐܝܢܐ ܩܕ practice ܟܐ ܥܒܕܢ ܗܘܐ ܐܢܐ ܡܢܝܗܝ solfège ܟܐ ܡܠܦܢ ܗܘܐ ܠܗܘܢ ܫܘܠܐ. ܐܢܐ ܪܒܐ chance ܡܘܝܠܝ ܨܦܝܝ ܙܡܪ̈ܐ ܓܪܝܬܝ ܠܗܘܢ. ܐܝܟ ܡܝܩܪܐ ܣܝܡܘܢ ܥܝܣܐ، ܚܕ ܡܢ ܕܐܢܝ، ܣܝܡܘܢ ܥܝܣܐ ܒܢܝ ܣܠܡܣ ܝܠܗ. ܚܕ ܡܢ ܕܐܢܝ ܒܢܘܢ̈ܐ ܪܒܐ ܪܒܐ ܒܪܝܟܐ ܘܚܕ ܙܡܪܐ ܪܒܐ ܕܘܙ، ܪܒܐ ܚܘܒܢܐ. ܚܪܬܐ ܩܕ ܐܝܬ ܗܘܐ ܠܝ، ܬܦܩ ܠܝ ܒܪܘܒܪܬ ܐܒܪܗܝܡܝ ܩܕ ܗܝ ܥܕܢܬܐ ܚܕ ܒܪܘܢܐ ܪܒܐ ܒܪܝܟܐ ܥܒܕܐ، ܐܕܝܐ ܝܠܗ ܓܘ ܫܝܟܓܘ. ܚܪܬܐ ܓܘܪܓ ܣܪܘܢܘܣ ܩܕ ܝܠܗ ܠܐܟܐ ܟܣܠܢ، ܟܠܪܐ ܫܝܢܘ، ܓܝܘܪܓܝܣ ܡܢܦܝ، ܐܠܗܐ ܡܢܝܚ ܥܒܕܐ ܓܝܠ ܡܘܢܝܚ ܠܗ، ܘܝܘܬܡ ܓܘܟܬܦܐ. ܗܪ ܗܝ ܥܕܢܬܐ ܓܘܪܓ ܡܪܓܠܘܦ، ܟܡܐ ܪܒܐ ܙܡܪ̈ܝܬܐ ܩܐ ܓܘܪܓ ܡܪܓܠܘܦ ܝܗܒܢ، ܟܐ ܐܬܐ ܠܝ ܐܝܪܢ ܬܦܩ ܠܝ ܒܝܗ، ܙܡܪ̈ܝܬܐ ܐܕܝܐ ܠܐܟܐ ܕܗܪ ܟܐ ܗܘܚ ܡܘܝܕܠܐ، ܩܘܪܒܐ ܝܘܚ ܪܒܐ ܡܘܝܕܠܐ. ܘܓܘܪܓ ܫܪܒܚܫܝ، ܚܪܬܐ ܚܕ ܙܡܪܬܐ، ܚܪܬܐ ܒܝܗܒܢ ܗܬܡܢ، ܦܪܝܕ ܐܝܕܐ ܙܙ ܠܗ، ܟܪܡܢ ܚܢܝܡ ܕܓܘܪܓ ܙܡܝܪܬܐ ܝܠܗ، ܪܒܐ ܪܒܐ ܫܦܝܪܬܐ ܙܡܝܪܬܐ ܝܗܘܐ ܐܝܕܐ. ܚܪܬܐ ܕܚܕ ܙܡܪܐ ܐܝܬ ܗܘܐ ܠܝ ܐܬܘܪܝܐ ܒܫܡܐ ܕܐܠܒܪܬ ܚܘܫܒܐ، ܐܕܝܐ ܓܘ ܐܘܣܬܪܠܝܐ ܝܠܗ، ܐܝܟܐ ܕܝܠܗ ܫܠܡܝ ܩܬܗ. ܐܘܢ ܙܡܪ̈ܝܬܐ ܕܦܪܣܝ ܓܘ ܪܕܝܘ ܟܐ ܙܡܪ ܗܘܐ. ܐܢܝ ܬܦܩ ܠܝ ܒܝܗ، ܐܝܐ ܐܠܗܐ ܡܘܬܦܩܢܝ ܒܕܐܢܝ. ܪܒܝ، ܒܚܫܒܢ ܐܬܝܬܐ ܝܠܗ ܥܕܢܐ ܛܠܒܚ ܡܢ ܡܝܩܪܐ ܦܪܝܕ ܚܕܟܡܐ ܡܚܠܝ ܠܗ ܐܗܐ ܬܦܩܬܢ، ܘܚܕ ܡܢ ܕܐܢܝ ܙܡܪ̈ܝܬܐ ܕܒܣܝܡ̈ܐ ܩܕ ܟܬܝܒܐ ܝܬ ܡܬܝ ܠܗ ܡܫܡܥ ܠܗ ܩܬܢ، ܩܐ ܛܘܦܣܐ ܙܡܪܬܐ ܕܚܡܪܐ ܕܫܒܥܐ ܫܢ̈ܐ، ܒܝܕ، ܩܕ ܙܡܝܪܐ ܝܠܗ ܡܢܚܐ ܓܝܘܪܓܝܣ. ܐܗܐ ܙܡܪܬܐ ܕܚܡܪܐ ܕܫܒܥܐ ܫܢ̈ܐ ܐܚܟܝ ܚܕ ܡܢܕܝ ܙܥܘܪܐ ܒܬ ܬܢܢ. ܐܗܐ ܚܬܐ ܕܝܝ ܐܠܗܐ ܡܘܢܝܚ ܗܘܐ، ܓܝܠ ܡܘܢܝܚ ܠܗ، ܐܠܗܐ ܡܢܚ ܠܗܘܢ ܡܝܬ ܟܠܗ، ܪܒܐ ܓܝܠ ܝܗܘܐ. 42 ܫܢ̈ܐ ܗܘܐ. ܐܝܬܐ ܐܢܐ ܐܘܚܟܐ ܢܪܚܬ ܗܘܝܢ ܗܘܐ، ܪܒܐ ܪܒܐ ܟܪܡܘܬܝ ܐܝܬ ܗܘܐ ܠܝ. ܐܝܬܐ ܐܗܐ ܙܡܪܬܐ ܡܢ ܡܝܫܐ ܛܠܒ ܠܝ، ܡܝܫܐ ܚܕ شعر ܒܥܝܢ ܬܢܢ ܩܐ ܚܬܝ ܩܕ ܡܘܢܝܚܬ ܠܗ. ܐܝܬܐ ܐܗܐ ܙܡܪܬܐ ܕܚܡܪܐ ܕܫܒܥܐ ܫܢ̈ܐ ܩܕ ܐܡܪܐ ܚܡܪܐ ܕܫܒܥܐ ܫܢ̈ܐ ܒܫܬܢ ܩܕ ܟܠܗ ܕܪܕܝ ܡܢܫܢܘܢ. ܐܗܐ ܡܘܙܝܩܐ ܟܬܝܒܐ ܠܝ ܘܝܗܒܐ ܠܝ ܐܠܗܐ ܡܘܢܝܚ ܗܘܐ ܓܝܘܪܓܝܣ ܡܢܦܝ ܙܡܝܪܐ ܠܗ. ܥܠ ܐܝܩܪܐ ܕܝܗ ܘܥܠ ܐܝܩܪܐ ܕܟܠܗ ܕܐܢܝ ܡܘܢܝܚ̈ܐ ܝܢܐ. ܐܕܝܐ ܛܠܒܚ ܡܢ ܡܝܩܪܐ ܦܪܝܕ ܡܫܡܥ ܠܗ ܐܗܐ ܙܡܪܬܐ ܩܐ ܟܠܗ. ܪܒܐ ܣܘܕܢܬܐ ܙܡܪܬܐ ܝܗܘܐ، ܒܣܝܡܐ ܪܒܐ ܡܝܩܪܐ ܘܢܝܐ، ܘܪܒܐ ܡܗܢܝܢܐ ܘܒܣܝܡܐ ܩܠܐ ܕܙܡܪܐ. ܪܒܝ، ܕܐܟܝ ܦܠܝܚܐ ܝܬܘܢ ܥܠ ܡܠܚܡܬܐ ܕܙܡܪ̈ܝܬܐ؟ ܡܢ ܩܕܡܝܬܐ ܝܗܘܐ music ܚܪܬܐ ܫܥܪܐ، ܝܢ ܡܢ ܩܕܡܝܬܐ ܝܗܘܐ ܡܫܘܚܬܐ ܚܪܬܐ music؟ ܐܝܡܘ ܐܘܪܚܐ ܦܠܚܐ ܝܬܘܢ؟ ܐܢܐ ܗܕܟܐ ܝܠܝܦܢ ܗܘܐ ܩܕ ܗܡܫܐ music ܓܪܓ ܟܬܒܢ ܗܘܐ ܠܗ ܥܠ ܡܫܘܚܝܬ̈ܐ. ܐܝ ܠܗ ܩܕ ܡܫܘܚܐ ܟܘܟܡ ܗܘܐ ܪܗܬ ܚܒܪ̈ܢܐ ܟܬܒ ܗܘܐ ܠܗܘܢ، ܗܘ ܓܘ ܕܠܒܗ ܒܥܝܐ ܝܠܗ. ܟܬܢ ܗܘܐ ܩܬܗ ܓܪܓ ܗܕܟܐ ܕܘܙ ܗܘܝ ܡܘܝܕܐ ܠܗ. ܚܪܬܐ ܚܒܪ̈ܢܐ ܫܥܪ ܟܫܩܠܢ ܗܘܐ ܠܗ، ܫܥܪ ܓܢܣ ܟܝܠܦܢ ܗܘܐ ܠܗ. ܚܪܬܐ ܥܠ ܫܥܪ music ܟܡܠܚܡܢ ܗܘܐ. ܓܪܓ music ܥܠ ܫܥܪ ܟܬܒܐ ܩܕ ܚܒܪ̈ܢܐ ܨܦܝܝ ܦܠܛܝ. ܐܢ music ܥܠ ܫܥܪ ܠܐ ܟܬܒܐ، ܚܒܪ̈ܢܐ ܨܦܝܝ ܠܐ ܦܠܛܝ. ܝܥܢܝ ܐܢܬ music ܚܕܟܡܐ ܪܒܐ ܒܬ ܗܘܝܐ، ܚܕܟܡܐ ܒܣܝܛܐ ܒܬ ܗܘܝܐ، ܡܓܒܘܪ ܝܠܗ ܡܢ ܚܒܪ̈ܢܐ ܙܡܪܐ ܡܚܐ. ܐܝܬ ܚܪܬܐ ܙܡܪܬܐ ܓܪܓ ܝܬܒܢ ܗܘܐ ܓܢܝ ܒܣܥܬ، ܟܡܐ ܥܕܢܐ ܡܥܒܪܢ ܗܘܐ ܙܡܪܬܐ ܝܠܦܢ ܗܘܐ ܠܗ. ܚܒܪ̈ܢܐ ܫܥܪ ܝܠܦܢ ܗܘܐ ܠܗܘܢ، ܙܡܪܬܐ ܝܠܦܢ ܗܘܐ ܠܗ. ܚܪܬܐ ܙܡܪܬܐ ܓܪܓ ܓܢܝ ܙܡܪܢ ܗܘܐ ܠܗ ܩܐ ܓܢܝ. ܒܬܪ ܙܡܪܢ ܗܘܐ ܠܗ ܩܐ ܓܢܝ، ܚܪܬܐ ܐܚܪܢܐ ܙܡܪܐ ܒܬ ܐܙܠܢ ܗܘܐ ܙܡܪܬܐ ܗܙܪ ܒܫܠܬܐ ܒܣܡܬܐ ܡܬܒܢ ܗܘܐ ܠܗ ܓܘ ܦܘܡܐ ܕܙܡܪܐ، ܙܡܪܐ ܒܝܠܦ ܗܘܐ ܠܗ ܪܒܐ ܪܗܬ ܙܡܪܬܐ، ܝܗܒܬ ܗܘܐ ܩܬܗ ܒܙܡܪܐ ܗܘܐ. ܐܝ ܥܕܢܐ ܕܟܦܩ ܩܐ ܙܡܪܐ ܗܘܐ، ܩܐ ܕܝܢ ܓܒܢ̈ܐ ܗܝܟ ܡܢܕܝ. ܐܝܢܐ ܝܗܘܐ، ܐܢܐ ܗܕܟܐ ܟܙܡ. ܗܝ ܥܠܬܐ ܕܦܫܡܬܐ، ܙܡܪܬܐ ܦܠܛܐ ܝܠܗ، ܙܡܪܬܐ ܡܚܘܒܘܢܐ، ܡܫܡܘܥܘܢܐ، ܒܫܢ̈ܐ ܦܝܫܐ ܝܠܗ، ܕܐܟܝ ܐܢܝ ܙܡܪ̈ܝܬܐ ܕܩܕ ܐܚܬܘܢ ܟܬܝܒܐ ܝܬܘܢ 50 ܫܢ̈ܐ ܕܩܕܡ ܕܝܗ، ܘܣܗܡܐ ܙܘܕܐ ܫܡܥܢ̈ܐ ܠܐ ܝܢܐ ܒܝܕܥܝܐ ܡܠܚܡܢܐ ܕܙܡܪܬܐ ܡܢܝ ܝܠܗ. ܥܠܬܐ ܕܦܫܡܬܐ ܗܡܫܐ ܗܕܟܐ ܗܘܝܬܐ ܝܠܗ ܘܐܕܝܐ ܕܗܕܟܐ ܝܠܗ، ܣܗܡܐ ܙܘܕܐ ܠܐ ܝܢܐ ܒܝܕܥܝܐ ܡܠܚܡܢܐ ܡܢܝ ܝܠܗ. ܗܘܝ ܒܣܝܡܐ ܙܡܪ̈ܐ ܚܕ ܚܕ ܓܗܐ ܥܕܢܐ ܕconcert ܐܡܪܐ ܝܢܐ، ܡܕܟܘܪܐ ܝܢܐ ܫܡܢ̈ܐ ܕܟܬܒ̈ܐ، ܐܝܢܐ ܠܐ ܟܠ ܥܕܢܐ. ܟܐ ܗܘܝܐ ܠܙܡ ܡܕܟܘܪܐ ܩܬܝܗܝ ܩܕ ܟܬܒܐ ܕܐ ܓܪܓ ܦܐܫ ܝܕܝܥܐ ܘܙܡܪܬܐ ܚܝܐ ܝܠܗ ܘܫܡܐ ܕܟܬܒܐ ܫܡܥܢ̈ܐ ܓܪܓ ܝܕܥܝ ܠܗ، ܣܒܒ ܐܢ ܠܐ ܗܘܝ ܗܘܐ ܗܘ ܟܬܒܐ ܐܝܐ ܙܡܪܬܐ ܠܐ ܗܘܝܐ ܗܘܐ ܘܫܡܐ ܕܙܡܪܐ ܠܐ ܦܐܫ ܗܘܐ ܝܕܝܥܐ. ܐܚܪܢܐ ܒܫܡܢ ܬܢܢ ܩܕ ܚܕܟܡܐ ܙܡܪ̈ܐ ܠܐ ܝܢܐ ܡܢܕܝ ܥܒܕܘ. ܐܝܬ ܐܝ ܐܝܢܐ ܠܐ ܝܢܐ ܒܚܫܒܐ ܩܕ ܗܪ ܒܕܐܗܐ ܫܘܠܐ ܦܘܫ ܠܒܐ ܕܗܘ ܟܬܒܐ ܕmusic، ܒܫܡܛ ܠܗ ܐܚܪܢܐ ܘܐܚܪܢܐ ܣܘܕ ܠܐ ܝܠܗ ܒܝܬܐ ܝܬܒܐ ܩܬܗ music ܡܠܚܡ. ܐܢܝ ܝܕܥܝ ܠܗ ܡܢܕܝ. ܐܗܐ ܚܕ ܣܝܡܠܬܐ ܝܠܗ، ܐܢܝ ܟܡܐ ܕܝܣܟܘܠ ܥܠܘܠ ܓܪܓ ܣܝܡܠܬܐ ܕܒܩܝ ܠܗ ܩܐ ܕܝܢ ܕܡܢܗ ܡܘܕܝ ܝܠܗ ܡܣܟܝ. ܐܝܢܐ ܠܐ، ܓܢܗ ܒܣܝܩܐ ܝܢܐ ܣܝܡܠܬܐ ܚܪܬܐ ܒܓܪܫܐ ܝܢܐ. ܐܝ ܝܠܗ ܩܕ ܐܚܪܢܐ ܒܫܡܢ ܬܢܢ ܩܕ ܪܒܐ ܙܡܪ̈ܐ. ܐܢܐ ܚܕ ܡܢܕܝ ܒܥܝܢ ܬܢܢ ܚܕ ܢܡܘܢܐ ܩܕ ܪܒܐ ܙܡܪ̈ܐ ܐܝܬܢ. ܐܝ ܒܣܝܡܐ ܥܕܢܐ ܒܐܬܝܐ ܝܢܐ ܚܕ ܙܡܪܬܐ ܒܙܡܪܐ ܝܢܐ، ܡܣܐ ܐܡܪܐ ܝܢܐ ܐܗܐ ܙܡܪܬܐ ܕܦܠܢ، ܬܝ ܡܫܘܚܬܐ ܦܠܢ ܟܣ ܬܘܢܝܐ ܝܠܗ، ܡܘܙܝܩܐ ܦܠܢ ܟܣ ܡܘܠܚܡܐ ܝܠܗ، ܟܠ ܚܕܟܡܐ ܡܢܝܗܝ ܬܢܘܝܐ ܝܢܐ. ܐܝܢܐ ܪܒܐ ܡܢܝܗܝ ܠܐ. ܐܕܝܢܐ ܬܢܝ، ܐܚܪܢܐ ܡܘ ܟܐ ܥܒܕܐ. ܪܒܝ، ܡܕܟܪܘܢ ܫܡܢ̈ܐ ܕܐܢܝ ܙܡܪ̈ܐ ܩܕ ܗܝ ܥܕܢܐ ܓܘ ܐܝܪܢ ܐܝܡܢ ܫܘܪܐ ܠܘܟܘܢ ܒܟܬܒܐ ܙܡܪ̈ܝܬܐ، ܙܡܪ̈ܝܬܘܟܘܢ ܒܙܡܪܐ ܝܗܘܘ؟ ܐܚܪܢܐ ܐܢܐ ܐܡܪܢ ܙܡܪܬܐ ܩܕܡܝܬܐ ܙܡܪ̈ܝܬܐ ܕܝܝ ܩܕ ܫܘܪܐ ܠܝ ܡܢ ܣܝܡܘܢ ܥܝܣܘ ܐܠܗܐ ܡܢܝܚܘ، ܚܪܬܐ ܪܘܒܪܬ ܐܒܪܗܝܡ ܝܗܘܐ، ܓܘܪܓ ܣܪܘܢܘܣ ܝܗܘܐ، ܟܠܪܐ ܫܝܢܘ ܝܗܘܐ، ܓܝܘܪܓܝܣ ܡܢܦܝ ܝܗܘܐ، ܝܘܬܡ ܓܘܟܬܦ ܝܗܘܐ، ܘܠܐܟܐ ܐܬܐ ܠܢ ܚܪܬܐ ܓܡܝܟܐ ܡܢ ܓܘܪܓ ܡܪܓܠܘܦ، ܪܒܐ ܙܡܪ̈ܝܬܐ ܟܬܒ ܠܝ ܩܬܗ، ܓܘܪܓ ܫܪܒܚܫܝ، ܐܝ ܥܕܢܬܐ ܚܢܝܡ ܓܘܪܓ ܟܪܡܢ، ܚܕ ܙܡܪܬܐ ܪܒܐ ܪܒܐ ܫܦܝܪܬܐ ܙܡܝܪܬܐ ܗܘܐ ܐܝ ܕܐ CD ܐܝܬܢ. ܐܚܪܢܐ ܐܢܝ ܝܗܘܐ ܙܡܪ̈ܐ ܕܝܝ، ܚܪܬܐ ܐܠܒܪܬ ܚܘܫܒܐ ܐܕܝܐ ܓܘ ܐܘܣܬܪܠܝܐ ܝܠܗ، ܐܘܢ ܓܘ ܪܕܝܘ ܟܐ ܙܡܪ ܗܘܐ، ܛܠܝܒܐ ܗܘܐ ܡܢܗ ܙܡܪ̈ܝܬܐ ܝܠܗ ܩܐ ܕܝܝ، ܐܡܝܪܗ ܗܠܝ ܚܕ ܙܡܪܬܐ ܦܪܣܝ. ܐܡܝܪܝ ܩܬܗ ܩܕ ܐܢܐ ܦܪܣܝ ܠܐ ܝܘܢ ܒܥܝܐ ܡܠܚܡܢ، ܐܢܐ ܙܡܪ̈ܝܬܐ ܕܝܝ ܪܘܚܐ ܕܐܬܘܪܝܐ ܓܘܗ ܐܝܬܢ. ܠܐ ܝܘܢ ܒܥܝܐ ܚܘܛܢܐ ܒܦܪܣܝ. ܐܡܝܪܗ ܠܐ، ܐܬ ܚܘܪܘܝܐ ܝܘܚ ܡܘܕܝ ܓܪܓ ܗܬܡܢ ܚܕ ܙܡܪܬܐ ܝܗܒܬ. ܐܝܬ ܐܘܐ ܩܐ ܩܘܪܒܐ ܫܒܥܐ ܬܡܢܝܐ ܙܡܪ̈ܝܬܐ ܩܕ ܗܘܐ ܙܘܪܙ ܠܝ. ܚܪܬܐ ܚܕ ܡܢܕܝ ܩܕ ܬܢܝ، ܪܕܝܘ ܕܗܝ ܥܕܢܬܐ ܬܡܐ ܛܠܒ ܠܗ ܡܢܝ ܩܕ ܐܙܠܢ ܗܘܐ composer ܩܐ ܪܕܝܘ. ܗܝ ܥܕܢܬܐ ܟܬܒܐ ܐܬܐ ܠܝ ܩܐ ܕܝܝ ܩܕ composer ܓܪܓ ܗܘܬ. ܐܢܐ ܚܫ ܠܝ ܬܡܐ، ܐܡܝܪܝ ܠܐ، ܠܐ ܒܥܝܢ. ܡܢ ܩܡ ܠܐ ܒܥܝܬ؟ ܐܡܝܪܝ ܐܢܐ ܙܡܪ̈ܝܬܝ ܪܘܚܐ ܕܐܬܘܪܝܐ ܓܘܗ ܐܝܬ. ܡܢ ܠܒܝ ܕܝܝ ܐܠܗܐ ܡܘܬܒ ܠܗ ܗܕܟܐ ܓܘ ܠܒܝ، ܙܡܪ̈ܝܬܝ ܪܘܚܐ ܕܐܬܘܪܝܐ ܝܢܐ ܓܘܗ. ܐܢܐ ܠܐ ܡܨܢ ܦܪܣܝ، ܓܪܓ ܡܓܒܘܪ ܝܘܢ ܥܒܪܢ ܓܘ ܕܗܘ ܡܢܕܝ ܕܦܪ̈ܣܐ. ܐܝܬ ܐܝ ܗܘܐ ܠܐ ܩܘܒܠܐ ܠܝ. ܚܕ ܡܢܕܝ ܕܬܢܚ ܪܒܐ، ܐܝܐ ܕܫܦܝܪܬܐ ܝܠܗ ܩܐ ܕܝܝ، ܝܥܢܝ ܪܒܐ ܡܪܐ ܚܕܬ ܝܠܗ. ܟܘܪ ܩܕ ܡܢܝ ܟܐ ܦܠܚܐ ܗܘܐ ܡܓܕ ܡܢ ܐܝܢܐ ܚܕ ܒܝܬܐ ܗܘܐ، ܚܕ ܟܠܦܬ ܕܚܕ ܒܝܬܐ. ܝܠ̈ܐ ܒܢܬ̈ܐ، ܩܘܪܒܐ 40 ܓܢܐ ܝܠ̈ܐ ܒܢܬ̈ܐ ܗܘܐ. ܚܕ ܝܘܡܐ ܚܕ concert ܝܗܒ ܠܢ ܓܘ ܬܠܪܐ ܕܐܝܛܠܝܢ̈ܐ ܓܘ ܬܗܪܢ. ܚܪܬܐ ܚܕ ܙܡܪܬܐ ܗܪ ܓܝܘܪܓܝܣ ܡܢܦܝ ܟܬܝܒܐ ܗܘܐ ܩܬܗ ܐܠܗܝ، ܐܠܗܝ، ܐܢܐ ܩܬܘܟ ܒܥܝܐ ܝܘܢ، ܒܝܕܥܝܐ ܝܘܢ ܐܢܬ ܒܝܕܥܝܐ ܕܫܘܠܐ. ܐܗܐ ܙܡܪܬܐ ܐܚܪܢܐ ܗܕܟܐ ܗܘܐ ܩܕ ܬܠܬܐ ܟܐ ܛܠܝ ܒܠܘܢ ܗܘܠܐ ܠܗ. ܚܪܬܐ ܣܥܬ 11 ܒܠܝܠܐ ܩܕ concert ܦܪܝܩ ܠܗ ܐܢܫ̈ܐ ܦܠܝܛܐ ܗܘܘ، ܗܪ ܓܘ ܚܝܒܢ ܓܘ ܥܠܘܠܐ، ܟܠ ܐܢܫ̈ܐ ܕܡܝܟܐ ܐܢܝ ܒܙܡܪܐ ܗܘܘ ܓܘ ܥܠܘܠܐ. ܩܘܕܡܐ ܪܙܠܡܐ ܕܐܝܪܢ، ܟܠ ܪܙܠܡܐ مجلة ܕܐܝܪܢ، ܟܠ ܟܬܒ ܠܗܘܢ ܩܕ ܐܝ ܒܘܫ ܓܘܪܬܐ concert ܗܘܐ ܠܗ concert ܕܐܬܘܪ̈ܝܐ ܗܘܐ ܓܘ ܬܗܪܢ. ܐܗܐ ܪܒܐ ܐܝܬ ܠܝ ܪܙܠܡܐ. ܚܪܬܐ ܕܐ ܚܕ ܡܢܕܝ ܩܕ ܪܒܐ ܫܦܝܪܐ ܥܒܝܕ ܠܢ ܐܚܢܢ، ܐܘ ܡܓܕ ܐܝ ܒܣܝܡܐ ܡܢܕܪܫ ܡܢ، ܚܕ ܒܢܘܫܝ ܐܢܐ ܗܝܟ ܡܢܕܝ ܠܐ ܡܨܘܢ ܗܘܐ، ܐܝ ܒܣܝܡܐ ܝܠ̈ܐ ܒܢܬ̈ܐ. ܚܕ concert ܕܝܘܡ ܗܘܐ ܩܕ ܐܕܟܢ ܟܐ ܚܢܐ ܪܙܠܡܐ ܫܘܠܐ ܟܬܒ ܠܗܘܢ، ܐܝ ܥܕܢܬܐ ܐܠܗܐ ܡܘܢܝܚܐ، ܡܢܨܘܪ، دكتور ܡܢܨܘܪ ܝܗܘܐ ܡܢܕܝ، وكيل ܕܩܝܘܡܐ ܕܐܬܘܪ̈ܝܐ. دكتور ܡܢܨܘܪ ܐܬܐ ܠܗ ܐܡܝܪܗ ܩܐ ܕܝܝ ܩܕ ܘܢܝܐ، president ܕܐܬܪܐ ܒܥܝܐ ܝܠܗ ܐܬܐ concert. ܐܡܝܪܝ ܡܘ؟ ܐܡܝܪܝ president ܕܐܬܪܐ. ܐܡܝܪܝ دكتور ܡܘ ܐܡܪܬ ܐܢܬ؟ ܐܡܝܪܝ ܗܝ ܒܥܝܐ ܝܠܗ ܐܬܐ ܒ11 ܓܢܝܗܝ. President ܕܐܬܪܐ ܒܥܝܐ ܐܬܐ concert ܕܐܬܘܪ̈ܝܐ، ܪܒܐ ܠܐ. ܐܡܝܪܝ ܚܝܠ ܚܘܒ. ܐܝܬ ܐܬܐ ܠܗ ܠconcert ܐܢ، ܗܘܠܐ ܠܗ ܐܬܐ ܠܗ ܫܟܠܐ ܡܘܓܪܫ ܠܗ ܡܢܗܘܢ، ܐܢܐ ܫܟܠܐ ܡܘܚܙܝܘܢ ܩܐ ܦܪܝܕ. ܫܟܠܐ ܡܘܓܪܫ ܠܗ ܡܢܗ ܡܢ ܝܠ̈ܐ ܒܢܬ̈ܐ ܟܘܪ. ܐܗܐ ܝܗܘܐ ܚܕ ܚܠܬ ܪܒܐ ܓܘܪܬܐ، ܚܕ ܫܘܗܪܐ ܩܐ ܡܠܬ ܕܝܝ، ܩܐ ܡܠܬ ܕܐܬܘܪ̈ܝܐ. ܝܘܚܣܐ ܩܐ ܕܝܢ ܠܐ، ܐܚܢܢ ܐܢ ܝܠ̈ܐ ܒܢܬ̈ܐ ܠܐ ܝܗܘܐ ܚܨܐ ܚܨܐ ܡܢܝ ܐܣܝܪܐ، ܐܢܐ ܚܕ ܒܢܘܫܝ ܡܘ ܒܬ ܥܒܕܢ، ܙܡܪ̈ܝܬܝ ܡܘ ܒܬ ܥܒܕܢ، ܦܝܫܝ ܗܘܐ ܬܡܐ. ܚܘܝܕܐ ܟܠ ܡܢܕܝ ܩܐ ܐܢܫܐ ܟܐ ܡܡܛܐ. ܚܘܝܕܐ، ܚܘܝܕܐ. ܕܘܙ ܝܠܗ. ܘܐܕܝܐ ܚܘܝܕܐ ܠܝܬܢ ܓܘ ܡܠܬ ܕܝܢ. ܒܫܡܢ ܬܢܢ. ܒܫܡܢ ܬܢܢ ܚܘܝܕܐ ܠܐ. ܦܘܠܩܐ ܟܡܐ ܬܝܬ ܐܝܬܢ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܒܬ ܐܙܠܚ ܥܠ ܚܕܐ ܡܢܝܚܬܐ ܟܪܝܬܐ ܘܛܠܒܚ ܡܢ ܡܝܩܪܐ ܦܪܕܪܝܟ ܡܢܕܪܫ ܡܫܡܥ ܠܢ ܚܕܐ ܙܡܪܬܐ ܫܦܝܪܬܐ ܩܕ ܟܬܝܒܐ ܠܗ ܡܝܩܪܐ ܘܢܝܕܪ. ܒܕܝܠܕܐ. ܒܕܝܠܕܘܟ ܗܘܐ ܒܪܝܟܐ، ܒܚܘܒܐ ܠܚܡܝܡܐ ܪܘܝܚܐ، ܚܝܬ ܡܬܚܐ ܝܪܝܟܐ، ܓܘ ܙܒܢܐ ܚܕܝܐ ܦܨܝܚܐ. ܦܝܫܬܐ ܙܡܝܪܬܐ ܒܡܝܩܪܐ ܓܘܪܓ ܡܪܓܠܘܦ، ܚܒܪ̈ܢܐ ܦܝܫܐ ܝܢܐ ܬܘܢܝܐ ܒܢܝܚܐ ܐܪܡܝܐ ܨܠܝܒܘ، music ܦܝܫܬܐ ܝܠܗ ܟܬܝܒܬܐ ܒܡܝܩܪܐ ܘܢܝܐ ܕܘܝܕ. ܓܘ ܡܢܬܝܬܐ، ܬܩܕ ܒܪܩܬܐ، ܒܬ ܝܠܕܘܟ ܒܪܝܟܐ، ܩܘܪܒܐ ܚܘܪܡܢܐ ܟܪܝܟܐ، ܚܝ̈ܐ ܕܡܬܚܝܪܝܟܐ، ܗܡܫܐ ܩܕܝܐ ܦܨܝܚܐ، ܚܝ̈ܐ ܕܡܬܚܝܪܝܟܐ، ܗܡܫܐ ܩܕܝܐ ܦܨܝܚܐ. ܪܒܝ، ܡܢ ܕܐܢ ܟܘܢܨܪܬܐ ܕܗܝ ܥܕܢܐ ܕܟܕ ܗܘܝܘܟܘܢ ܠܗ، ܟܘ ܝܐ ܗܘܝ video ܦܝܫܐ؟ ܗܝ ܥܕܢܬܐ video ܠܝܬ ܗܘܐ. ܗܝ ܥܕܢܬܐ 50 ܫܢ̈ܐ ܩܕܡ ܐܕܝ، ܐܚܪܢܐ ܐܬܢ ܬܚܡܢ ܐܕܝܐ ܐܢܐ ܟܘܢܨܪܬ ܐܚܪܝܬܐ ܩܕ ܝܗܒܐ ܠܢ ܝܗܘܐ 40 ܫܢ̈ܐ ܩܕܡ ܐܕܝ. ܩܕ ܥܕܢܐ انقلاب ܗܘܐ ܠܗ ܓܘ ܐܝܪܢ، revolution ܗܘܐ ܠܗ، ܗܝ ܟܘܢܨܪܬ ܠܝܬ ܗܘܐ ܗܝ ܥܕܢܬܐ ܗܕܟܐ ܩܕ مثلا ܐܬܝ ܗܘܐ video ܫܩܠܝ ܗܘܐ، DVD ܫܩܠܝ ܗܘܐ. ܡܢ ܕܐܢܝ ܙܒܛܐ ܐܝܬ ܗܘܐ، ܩܕ tape، ܥܠ tape ܢܗܘܐ، ܥܠ ܕܐܢܝ ܙܡܪ̈ܝܬܐ choir ܐܝܬ ܠܝ ܥܠܝܗܝ. ܐܝܢܐ مثلا ܚܘܒ ܚܕ ܥܕܢܐ ܡܘܬܒܢ ܚܕ ܚܨܐ ܣܘܪܬܐ ܡܢܕܝ، ܡܘܬܒܢ ܚܕ مثلا ܙܡܪܐ ܒܙܡܪܢ. ܐܝܢܐ ܕܐ sound system ܕܠܐ ܝܗܘܐ ܐܕܝܐ. مثلا ܩܐ 40 50 ܓܢܗ ܙܡܪܐ ܚܕ ܥܕܢܐ sound system ܡܬܒܝ ܡܚܟܝ ܩܐ ܕܗܘ solist. ܒܝܕܥܝܐ ܠܝܬ ܗܘܐ، ܚܕ microphone ܡܬܒܝ ܡܚܟܝ ܩܐ ܕܗܘ solist. ܠܝܬ ܗܘܐ ܗܕܟܐ. خلاص ܗܕܟܐ. Okay. ܪܒܐ ܡܦܫܡܢܬܐ ܝܠܗ ܩܕ ܠܝܬ ܦܝܫܝ ܓܘ ܬܫܥܝܬܐ ܕܝܢ ܐܢ ܙܡܪ̈ܐ ܕܗܝ ܥܕܢܐ، ܐܢ ܙܡܪ̈ܝܬܐ ܕܩܕ ܗܝ ܥܕܢܐ ܒܙܡܪܐ ܝܗܘܐ، ܐܝܢܐ ܐܢ ܚܕܟܡܐ ܐܝܬܠܘܟܘܢ كاسيت ܐܢ ܥܬܝܩܐ ܒܝܕܥܝܢ ܘܡܝܩܪܐ ܦܪܝܕ ܗܘܐ ܠܗ ܦܠܝܚܐ ܠܗ ܥܠܝܗܝ، ܥܒܝܕܐ ܠܗ video، ܨܘܪ̈ܝܬܐ ܡܘܬܒܠܗ ܥܠܝܗܝ، ܡܨܠܚ ܠܗܘܢ، ܡܫܡܥܚ ܠܗܘܢ ܩܐ ܟܠ ܪܒܐ ܫܦܝܪܐ ܥܒܝܕܐ ܠܗ، ܐܝܕܘ ܠܐ ܡܪܝ. ܪܒܐ، ܗܐ، ܪܒܐ ܒܣܝܡܐ ܪܒܐ. ܪܒܝ، ܐܕܝܐ ܩܕ ܐܚܢܢ ܝܘܚ ܒܘܪܒܙܐ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ، ܝܘܚ ܟܠܢ ܓܘ ܓܠܘܬܐ. ܚܘܫܒܐ ܕܝܘܟ، ܕܐܟܝ ܚܡܚ ܠܗ ܡܪܕܘܬܢ، ܕܐܟܝ ܠܐ ܬܠܩܚ ܓܘ ܕܐܢܝ ܦܪ̈ܝܫܐ ܡܠܬ̈ܐ ܕܩܕ ܝܢܐ ܓܘ ܕܘܢܝܐ. ܐܚܢܢ ܠܝܬܠܢ ܪܫܢܘܬܐ ܕܐܟܝ ܕܦܘܩܕ ܠܘܟ، ܠܝܬܠܢ ܐܬܪܐ، ܟܘ ܡܢܕܝ ܠܝܬܠܢ. ܕܐܟܝ ܠܐ ܬܠܩܚ ܠܗ ܗܝ ܡܪܕܘܬܐ ܕܝܢ، ܣܒܒ ܡܪܕܘܬܐ ܕܐܬܝ ܫܘܪܝܬܐ ܝܠܗ ܡܢܢ. ܦܫܡܢ ܬܢܢ ܩܕ ܩܕ ܓܘܘܒ ܪܗܠ ܐܣܠܢ ܠܝܬ ܠܝ ܗܝܟ ܚܕ ܚܒܪܐ. ܟܘܢ ܐܕܝ ܐܘܚܟܐ ܦܘܠܩܐ ܓܘ ܕܝܢ ܐܝܬܢ، ܓܘ ܟܠܦܬ ܐܝܬܢ، ܐܚܪܢܐ ܩܡܬܐ ܟܠ ܝܠ̈ܐ ܙܥܘܪ̈ܐ ܝܘܪ̈ܐ ܓܪܘܣܝ ܗܘܘ ܢܘܓ̈ܐ، ܟܠ ܟܠܘ ܚܬܢܐ ܟܠ ܓܘ ܒܝܬܐ، ܗܘ ܠܫܢܢ ܓܘ ܐܓܠܢ ܚܡܘܝܚ ܗܘܐ. ܐܕܝܐ ܐܚܟܝ ܠܫܢܢ ܦܝܫܐ ܐܚܟܝ ܥܘܡܪ̈ܢܐ ܩܕ ܒܫܬ ܝܘܡ ܚܕܒܫܒܐ ܒܓܡܥܝܐ ܕܚܕܟܐ ܠܫܢܢ، ܚܪܬܐ ܠܝܬ ܗܕܟܐ ܡܢܕܝܢ̈ܐ. ܠܐ ܡܒܕ، ܩܕ ܡܢܕܝ ܐܣܠܢ ܠܐ ܡܒܕ، ܐܚܟܝ ܐܠܗܐ ܗܝܪܢ، ܗܘܝ ܠܢ ܚܕ ܪܫܢܘܬܐ ܒܠܟܐ ܕܡܨܚ. ܒܠܟܐ ܕܡܨܚ، ܠܐ ܡܒܕ. ܐܝܢܐ ܡܪܐ ܩܕ ܡܪܐ ܐܠܗܐ ܐܡܝܪܐ ܝܠܗ ܐܬܘܪ ܡܩܡܢܗ، ܐܝܬ ܠܐ ܡܒܕ ܚܙܚ ܐܬܘܪ ܐܝܡܢ. ܡܪܐ ܐܠܗܐ ܗܕܟܐ ܐܡܝܪܐ ܝܠܗ. ܪܒܝ، ܐܚܪܢܐ ܗܝ ܣܝܡܦܘܢܝܐ ܕܩܕ ܡܘܢܚܡܐ ܝܘܬ، ܣܝܡܦܘܢܝܐ ܕܨܠܘܬܐ، ܘܐܢ ܚܒܪ̈ܢܐ ܕܬܡܐ ܩܕ ܐܡܪܝܬܘܢ، ܒܠܟܐ ܕܪܫܝ، ܒܠܟܐ ܕܗܘܝܐ ܓܘ ܥܘܡܩܐ ܕܠܒܐ ܟܠ ܫܡܥܢܐ ܕܐܗܐ ܨܠܘܬܐ ܚܕ ܪܫܬܐ ܗܘܝܐ ܘܕܡܓܕ ܗܘܚ ܚܘܝܕܐ ܥܒܕܝ ܚܕ ܡܢܕܝ. ܐܢܐ ܒܠܐ ܐܙ ܣܝܡܦܘܢܝܐ ܩܡ ܝܗܒܢ ܗܘܐ ܠܗ ܦܪܝܕ ܫܡܥܝ ܗܘܐ ܠܗ، ܡܘܬܒ ܠܝ ܚܕܟܡܐ ܓܢܝܗܝ musician ܚܒܪ̈ܘܬܝ، ܩܕ ܠܐܟܐ ܓܢܝܗܝ ܐܡܝܪܗܘܢ ܩܐ ܕܝܝ، ܐܡܝܪܗܘܢ، ܠܐ ܚܒܕܐ ܐܗܐ music ܐܢܬ ܡܚܝܘܬ؟ ܐܡܝܪܝ ܩܡܘ؟ ܐܡܝܪܗܘܢ ܟܘܢ ܗܕܟܐ ܒܕܒܩܐ ܝܠܗ ܚܕ ܨܘܒܐ ܕܝܫܘ ܠܗ ܐܢܫܐ. ܐܡܝܪܝ ܒܠܐ ܐܢܐ ܠܐ ܝܘܢ، ܐܢܐ ܐܠܗܐ ܡܘܬܒܐ ܗܘܐ ܓܘ ܠܒܝ ܩܝܡܢ ܚܕܟܐ ܫܘܠܐ ܥܒܝܕܢ. ܐܝܬܐ ܠܐ ܡܒܕ، ܐܡܝܪܗ ܐܣܠܢ ܡܥܓܒܢܬܐ ܝܠܗ، ܡܥܓܒܢܬܐ ܝܠܗ، ܐܡܝܪܗ music، ܐܝܟ ܐܡܝܪܗ ܐܝܬ ܚܒܪ̈ܢܐ ܠܐ ܝܗܘܐ ܦܪܡܘܝܐ ܡܘ ܝܢܐ، ܗܠܐ ܐܢܝ ܗܘܐ ܡܣ. ܐܡܝܪܗ ܐܝܢܐ music ܐܘܚܟܐ ܟܪܡܬ ܝܠܗ ܠܐܢܫܐ، ܐܝܬܐ ܐܢ ܚܒܪ̈ܢܐ ܕܐܡܝܪܗ ܗܘܝ ܗܕܟܐ ܫܦܝܪ̈ܐ ܪܒܐ ܟܪܡܬ. ܚܒܪ̈ܢܐ ܒܘܫ ܡܢ music ܫܦܝܪ̈ܐ ܝܢܐ. ܩܕ ܒܚܝܠܐ ܕܐܠܗܐ ܚܙܚ ܝܢܐ. ܐܝ ܠܐ ܦܝܫܬܐ ܠܗ ܬܠܒܙܝܘܢ، ܐܝܓܗ ܡܬܝ ܠܗܘܢ، ܡܬܝ ܠܗ، ܠܐ ܡܬܝ ܠܗ. ܚܕܝܐ ܦܝܫܬܐ ܠܗ ܓܢܗ ܟܬܝ. ܐܚܢܢ ܡܬܚ ܠܗ ܪܒܝ. ܐܕܝܐ ܪܒܝ ܒܚܫܒܢ ܐܕܝܐ ܡܢܕܪܫ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ، ܡܢܕܪܫ ܡܚܠܝ ܠܗ ܐܗܐ ܕܦܩܬܢ، ܒܙܡܪܬܐ ܕܙܝܓܐ ܕܥܘܡܪ̈ܢܐ. ܙܝܓܐ ܕܥܘܡܪ̈ܢܐ. ܓܘܪܓ ܣܪܘܢܣ. ܙܝܓܐ ܕܥܘܡܪ̈ܢܐ. ܙܝܓܐ ܕܥܘܡܪ̈ܢܐ ܡܚܢܘܢ، ܫܡܝܐ ܟܠ ܟܘܟܒ̈ܐ ܡܫܡܢܘܢ. ܠܐ ܡܢܫܝܬ ܠܝ، ܟܠ ܝܘܡ ܬܚܪܬ ܠܝ، ܠܐ ܡܢܫܝܬ ܠܝ، ܒܠܒܐ ܒܥܝܬ ܠܝ. ܙܡܪܐ ܓܘܪܓ ܣܪܘܢܣ، music ܘܢܝܐ ܕܘܝܕ، ܚܒܪ̈ܢܐ ܡܝܫܐ ܐܫܘܪܝܢ. ܚܙܝܬܢ ܩܕܡܝܬܐ ܒܕܘܪܐ ܡܫܬܡܪܐ، ܚܘܒܐ ܚܠܒܐ ܕܟܠ ܒܣܪܐ، ܡܓܠܘܓܐ ܕܫܡܫܐ ܠܚܝ̈ܐ ܒܘܪܢܐ، ܟܠ ܕܘܢܝܐ ܫܦܝܪܬܐ ܕܚܘܒܐ ܕܪܝܢܐ. ܙܝܓܐ ܕܥܘܡܪ̈ܢܐ ܒܡܚܢܘܢ، ܫܡܝܐ ܟܠ ܟܘܟܒ̈ܐ ܒܡܫܡܢܘܢ. ܠܐ ܡܢܫܝܬ ܠܝ، ܟܠ ܝܘܡ ܬܚܪܬ ܠܝ، ܠܐ ܡܢܫܝܬ ܠܝ، ܡܠܒܐ ܒܥܝܬ ܠܝ. ܩܨܪ̈ܐ ܫܦܝܪ̈ܐ ܕܐܪܝܐ ܕܝܡܬܐ، ܩܐ ܛܠܒܢܢܘܢ ܡܠܟܬܐ ܕܚܡܬܐ، ܟܠ ܫܢ̈ܐ ܕܚܝ̈ܝ ܡܠܒܐ ܒܥܝܢܐ، ܠܒܐ ܒܥܝܢܐ. ܕܘܢܝܐ ܫܦܝܪܬܐ ܕܚܘܒܐ ܒܕܪܝܢܐ، ܚܘܒܐ ܒܕܪܝܢܐ. ܙܝܓܐ ܕܥܘܡܪ̈ܢܐ ܒܡܚܢܘܢ، ܫܡܝܐ ܟܠ ܟܘܟܒ̈ܐ ܒܡܫܡܢܘܢ. ܠܐ ܡܢܫܝܬ ܠܝ، ܟܠ ܝܘܡ ܬܚܪܬ ܠܝ، ܠܐ ܡܢܫܝܬ ܠܝ، ܡܠܒܐ ܒܥܝܬ ܠܝ. ܪܒܐ ܣܘܕܢܬܐ ܙܡܪܬܐ. ܪܒܝ، ܐܕܝܐ ܙܡܪ̈ܢ ܝܘܡܐ ܩܐ ܝܘܡ ܒܙܝܕܐ، ܟܬܒ̈ܐ ܕܡܫܘܚܝܬ̈ܐ ܝܘܡܐ ܩܐ ܝܘܡ ܒܙܝܕܐ، ܡܘܙܝܩܘܪ̈ܐ ܒܙܝܕܐ ܝܢܐ، ܟܠ ܚܕ ܩܐ ܓܢܗ ܡܠܚܘܡܐ ܝܢܐ ܙܡܪ̈ܝܬܐ، ܐܝܬܢ ܨܦܝܝ، ܐܝܬ ܠܐ ܨܦܝܝ، ܦܪ̈ܝܫܐ ܦܪ̈ܝܫܐ. ܐܝܬ ܩܕ ܒܫܩܠܐ ܝܢܐ ܕܐܡܘܬ̈ܐ ܐܚܪ̈ܢܐ ܐܚܟܝ ܫܚܠܘܦܐ ܝܢܐ، ܚܒܪ̈ܢܐ ܬܪܓܘܡܐ ܝܢܐ، ܘܐܡܪܐ ܝܢܐ ܩܕ ܐܚܢܢ ܡܘܠܚܡܐ ܝܘܚ. ܒܚܘܫܒܘܟ، ܡܘ ܓܪܓ ܥܒܕܝ ܟܠ ܟܬܒܢ، ܟܠ ܙܡܪܢ، ܟܠ ܡܘܙܝܩܘܪܢ، ܚܕ ܪܙܐ، ܚܕ ܪܝܙܐ، ܩܢܘܢܐ ܓܪܓ ܗܘܝ، ܝܘܠܦܢܐ ܗܘܝ ܠܗܘܢ، ܒܚܕ ܐܘܪܚܐ ܓܘܓܝ، ܚܘܝܕܐ ܗܘܝ، ܚܕ ܣܝܥܬܐ ܕܟܬܒ̈ܐ ܗܘܝ ܠܗܘܢ، ܚܕ ܚܘܝܕܐ، ܠܐ ܝܘܢ ܒܝܕܥܝܐ ܕܐܟܝ ܠܙܡ ܝܠܗ ܥܒܕܐ ܩܕ ܟܠ ܡܘܕܠܐ ܦܠܚܝ ܘܓܘܓܝ ܒܕܗܝ ܐܘܪܚܐ ܕܘܙ، ܒܕܗܝ ܐܘܪܚܐ ܐܘܡܬܢܝܬܐ. ܐܢܐ ܒܚܫܒܢ ܩܕ ܝܘܪܘܦܢܝ̈ܐ ܟܐ ܒܝܕܥܝ ܕܐܟܝ ܝܢܐ، ܐܢܝ ܐܝܬ ܠܗܘܢ copyright. ܙܡܪ̈ܝܬܐ copyright ܟܐ ܥܒܕܝ ܠܗܘܢ ܗܠ ܟܡܐ ܫܢ̈ܐ. ܘܐܝܬ ܐܢܫ̈ܐ ܕܡܣܐ ܙܡܪ̈ܝܬܐ ܥܒܕܐ ܝܢܐ ܗܠ ܒܬܪ ܡܘܬܐ ܕ copyright ܥܒܕܐ ܝܢܐ. ܐܢ ܬܘ copyright ܥܒܕܘ ܝܢܐ ܚܕ ܙܡܪܬܐ ܠܐ إجازة ܕܗܘ ܟܬܒܐ، ܗܝܟ ܚܕ ܐܢܫܐ ܠܐ ܡܨܐ ܫܩܠ ܙܡܪܐ. ܐܢ ܒܥܝ ܫܩܠ ܙܡܪܐ ܣܘܦ ܥܒܕܝ ܠܗ. ܐܝܢܐ ܐܚܢܢ ܐܬܘܪ̈ܝܐ ܚܘܒ ܐܘܚܟܐ ܚܕܟܐ ܝܘܚ، ܐܘܚܟܐ ܚܕܟܐ ܝܘܚ. ܒܝܕܥܝܐ ܠܐ ܝܘܚ، ܠܝܬ ܠܢ ܗܝܟ ܡܢܕܝ. ܒܙܡܪܐ ܝܢܐ، ܟܠ ܙܡܪܬܐ ܒܫܩܠܘ ܝܢܐ، ܒܙܡܪܘ ܝܢܐ. ܡܣܐ ܐܢܐ ܙܡܪ̈ܝܬܝ، ܟܠ ܙܡܪ̈ܝܬܝ ܐܢܐ ܥܒܝܕܢ copyright. ܐܝܡܢ ܠܐܟܐ ܟܠ ܒ copyright ܥܒܝܕܢ ܙܡܪ̈ܝܬܝ، ܩܕ ܗܝܟ ܥܕܢܐ ܠܐ ܡܨܝ ܠܐ إجازة ܙܡܪܝ. ܐܝܢܐ ܐܝ ܥܕܢܐ ܒܫܩܠ ܠܗ ܚܕ ܙܡܪܐ ܒܙܡܪܘ ܝܠܗ، ܚܕ ܐܙܢ ܩܕܡܝܬܐ ܩܕ ܗܘ ܙܡܪܐ ܡܢ ܒܢܝ̈ ܐܘܡܬܝ ܕܓܢܝ ܝܠܗ، ܡܘ ܐܙܢ ܬܢܢ ܩܬܘ، ܐܙܢ ܣܘܕܢ، ܠܐ ܡܨܢ، ܗܝܟ ܥܕܢܐ ܠܐ ܝܕܥܢ. ܩܡܘ؟ ܒܪܢܟܝ ܒܢܝ̈ ܐܘܡܬܝ ܕܓܢܝ ܝܠܗ. ܡܣܐ ܚܕ ܙܡܪܬܐ ܐܝܬ ܗܘܐ ܠܢ، ܐܢܐ ܫܡܗ ܠܐ ܬܢܢ، ܚܕ ܙܡܪܬܐ ܙܡܝܪܬܐ ܗܘܐ، ܗܪ ܙܡܪܬܐ ܕܒܪܘܢ ܫܡܫܐ. ܙܡܪܬܐ ܡܣܠ، ܚܘܒ، ܐܢܐ ܩܬܘ ܙܝܓܐ ܡܚܝ ܠܝ، ܚܕ ܡܢ ܕܐܢܝ ܐܬܘܪ̈ܝܐ ܕܥܝܪܩ ܝܗܘܐ ܙܡܪܬܐ ܗܘܐ. ܙܝܓܐ ܡܚܝ ܠܝ ܩܬܘ ܐܡܪܝ ܚܕ ܐܙܡܪܬܐ ܕܝܠܗ ܚܕ ܐܚܢܢ ܙܡܪܬܐ ܕܗܘܐ ܩܡܘ ܠܐ ܕܐܡܪܐ ܚܕ ܐܙܡܪܬܐ ܚܒܪܢܐ ܕܡܝܢܐ، ܡܫܘܚܬܐ ܕܡܝܠܗ. ܒܝܕܥܝܐ ܚܕ ܚܒܪܐ ܪܒܐ ܫܦܝܪܐ ܩܐ ܕܝܝ ܐܡܝܪܗ. ܐܡܝܪܗ ܒܒܐ ܚܘܫ ܓܢܘܟ ܠܐ ܥܠܕܝ ܠܗ. ܗܕܐ ܙܡܪܬܘܢ ܪܒܐ ܕܓܪܒܬ ܪܙܝ ܩܐ ܙܡܪܬܘܢ. ܐܚܪܢܐ ܡܘ ܒܥܝ ܓܘܒܬ؟ ܚܘ ܚܠܡܣܬ ܐܙ ܩܐ ܚܕ ܒܢܝ̈ ܐܘܡܬܘܟ ܡܠܬ ܕܓܢܘܟ. ܐܝܬܐ ܝܠܗ ܩܕ ܐܚܢܢ ܚܘ ܒܨܘ ܐܡܪܝ ܩܕ ܐܝܟ ܪܫܢܘܬܐ ܥܕܢܐ ܠܝܬ ܟܠ ܡܢܕܝ ܒܬ ܗܘܐ. ܐܝܐ ܝܠܗ ܗܝܟ ܡܢܕܝ ܠܐ ܝܠܗ ܒܚܕ. ܫܡܢ ܬܢܐ. ܐܝܢܐ ܐܢܐ ܚܘ ܚܕ ܟܬܒܐ ܦܘܠܛܢ، ܚܕ ܟܬܒܐ ܦܘܠܛܢ ܩܘܪܒܐ 28 ܕܢ̈ܐ ܙܡܪ̈ܝܬܐ ܟܬܝܒܢ، ܗܡ music ܟܬܝܒܘܢ، ܗܡ شعر ܓܘܘܢܐ. ܗܡ music ܗܡ شعر. ܐܘܐ ܚܕ ܪܒܐ ܠܐ ܡܚܝ ܠܝ، ܩܘܪܒܐ ܚܕ 100 ܕܢ̈ܐ ܡܚܝܢ ܗܘܐ. ܡܘܬܒ ܠܝ ܩܐ ܙܒܘܢܐ، ܐܝ ܒܣܝܡ ܙܒܝܢܐ ܠܗܘܢ ܫܘܠܐ. ܐܢܝ ܡܣܐ ܓܘܗ ܟܠ ܟܬܝܒܢ ܩܕ مثلا copyright ܝܢܐ، فلان ܫܘܠܐ. ܐܝܢܐ ܚܘܒ. ܒܝܐ ܡܐ ܚܪܬܐ ܙܡܪ̈ܝܬܝ ܐܚܪܢܐ ܕܘܬ ܡܠܘܢ ܟܬܒܐ ܚܪܬܐ ܐܡܪܝ ܒܒܐ ܐܘܐ ܥܒܕ ܠܝ ܡܘܕ ܦܝܕܐ ܐܝܬܠܢ ܐܚܪܢܐ ܘܕܐܟܝ ܠܗ ܡܘܕ ܦܝܕܐ ܐܝܬܠܗܘܢ ܐܚܪܢܐ، ܐܝ. ܪܒܐ ܒܢܘܬܐ ܟܠܗ ܟܬܝܒܐ ܙܡܪ̈ܝܬܐ. ܟܠܗ ܒܢܘܬܐ. ܟܠܗ ܕܐ ܒܐܝܕܝ. ܐܢܬ computer ܠܝܬ ܗܘܐ ܟܐ. ܐܕܝܐ ܒܚܙܝܐ ܝܘܬ computer ܡܘ ܝܠܗ ܥܒܕܐ ܐܚܪܢܐ. حتی arrange ܥܒܕܢ آهنگ، arrange music ܒܝܢܐ ܥܒܕܐ ܒcomputer. ܐܚܢܢ ܬܡܐ ܟܠ ܒܐܝܕܢ ܕܢܐ ܕܢܐ ܩܐ ܟܠ instrument ܓܢܢ ܓܪܓ ܟܬܒܚ ܗܘܐ. ܐܢܐ ܩܐ ܐܘܪܟܣܬܪ ܩܕ ܐܢܝ ܙܡܪ̈ܝܬܝ ܒܫܡܥܐ ܝܬܘܢ، ܚܡܫܐ ܓܢܝ̈ܐ ܗܘܐ. ܚܡܫܐ ܓܢܝ̈ܐ ܟܐ ܡܝܬܝܢ ܗܘܐ. ܙܘܕܐ ܠܝܬ ܗܘܐ ܠܢ ܗܘ ܚܝܠܐ. ܟܠ ܒܐܝܕܝ ܓܪܓ ܟܬܒܢ ܗܘܐ ܠܗܘܢ ܩܬܝ، ܟܠ ܢܘܬܐ، ܟܠ ܚܕ ܢܘܬ instrument ܩܐ ܓܢܗ ܟܐ ܡܬܚ ܗܘܐ ܠܗܘܢ ܟܐ ܐܙܠܚ ܗܘܐ studio، ܚܕ 10 ܕܩܝܩ̈ܐ ܦܠܓܐ ܣܥܬ ܐܚܟܝ practice ܚܪܬܐ ܓܪܓ copy ܡܢܕܝ ܟܐ ܥܒܕܚ ܗܘܐ ܠܗܘܢ record. ܐܝܐ ܝܠܗ. ܪܒܝ، ܚܕܟܐ ܟܡܐ ܕܝܗ ܗܡܙܘܡܚ ܗܘܐ ܐܡܪܘܟ ܩܕ ܚܢܝܡܘܟ ܪܒܐ ܣܢܕܬܘܟ ܠܗ ܟܠ ܚܝܘܟ. ܡܕܟܪ ܫܡܗ ܡܢܝ ܝܠܗ ܘܕܐܟܝ ܡܘܕܝ ܠܚܕܟܐ ܫܢ̈ܐ ܚܝܝܬܘܢ، ܝܠ̈ܐ ܒܢܬ̈ܐ ܢܘܓ̈ܐ ܡܘܕܝ ܐܝܬܠܘܟܘܢ، ܘܡܘܕܝ ܥܒܕܬ ܠܗ، ܒܡܘܕܝ ܐܘܪܚܐ ܣܢܕܬܘܟ ܠܗ، ܐܝܢ ܐܝܬܠܗ ܐܗܐ ܚܠܡܬ ܝܢ ܠܐ، ܒܠܟܐ ܕܐܝܕܐ ܒܙܡܪܐ ܗܘܐ ܝܢ ܒܟܬܒܐ ܗܘܐ؟ ܚܢܝܡܝ ܝܗܘܐ ܪܒܝ ܥܕܢܐ ܕܬܦܩ ܠܝ ܒܝܗ، ܓܘ ܐܝܪܢ. ܪܒܝ ܝܗܘܐ ܬܦܩ ܠܝ ܒܝܗ. ܫܡܗ ܝܠܗ ܓܘܐܢ ܣܝܕ. ܚܢܝܡܝ ܪܒܐ ܣܢܕܬܐ ܝܠܗ ܩܐ ܕܝܝ. ܫܘܢ ܒܝܕܥܝܐ ܝܘܬ musician، ܠܐ ܡܒܕܐ ܡܘܓܬܢ، musician ܪܒܐ ܟܐ ܗܘܐ nervous. Musician ܓܢܗ ܪܒܐ nervous ܗܡܫܐ ܟܐ ܗܘܐ ܪܒܐ. ܒܝܕܥܝܐ ܝܘܬ ܚܘܒ. ܘܪܒܐ ܕܟܐ ܗܘܐ، ܡܘܓܬܢܝ ܐܝܟ ܡܢܕܝ، ܚܕ ܡܢܕܝ ܚܒܪܐ ܙܥܘܪܐ ܩܬܗ ܟܐ ܡܚܕܝ، ܚܕ ܚܒܪܐ ܙܥܘܪܐ ܩܬܗ ܟܐ ܡܟܪܒ، ܟܐ ܡܦܫܡ. ܚܢܝܡܝ ܪܒܐ ܪܒܐ ܚܨܐ، ܚܨܐ ܡܚܝܬ ܠܗ ܡܢܝ، ܗܘܝܐ ܪܒܐ ܒܣܝܡܬܐ ܗܠ ܐܕܝܐ ܝܠܗ ܡܢܝ. ܐܕܝܐ ܕܟܐ ܗܘܝܐ ܦܠܫܐ ܡܢܝ ܟܬܝܐ ܩܡ music ܡܘܬܒܠܘܟ ܡܪܙܐ، ܩܡ ܠܝܬ ܡܚܝܐ. ܗܡܫܐ ܟܐ ܗܘܝܐ ܗܘܐ ܥܕܢܬܐ ܩܕ ܐܢܐ ܡܘܬܒܢ ܩܐ music، ܡܓܕ ܐܡܪܢ ܪܒܐ ܟܠ ܫܒܝܩܐ ܗܘܐ ܡܢ ܢܘܫܗ ܡܢ ܝܠ̈ܐ ܙܥܘܪ̈ܐ. ܐܝܬܠܝ ܬܪܝ ܒܢܘܢ̈ܐ ܚܕ ܒܪܬܐ، ܚܕ ܒܪܬܐ ܐܝܬܠܝ ܒܫܡܐ ܣܟܪܠܬ، ܚܕ ܒܪܘܢܐ ܐܝܬܠܝ ܣܪܓܘܢ، ܘܒܪܘܢܝ ܐܚܪܢܐ ܫܘܒܪܬ ܝܠܗ ܫܡܗ. ܐܢܝ ܓܒܝܪ̈ܐ ܝܢܐ، ܐܝܬܠܝ ܢܘܓ̈ܐ ܡܢ ܝܠܝ، ܡܢ ܚܕ ܒܪܘܢܝ ܬܪܝ ܕܢ̈ܐ ܢܘܓ̈ܐ ܐܝܬܠܝ ܒܢܘܢ̈ܐ، ܡܢ ܕܗܘ ܒܪܘܢܝ ܐܚܪܢܐ ܚܕ ܒܪܬܐ ܚܕ ܒܪܘܢܐ. ܐܘܢ ܕܐ ܚܕ ܒܘܟܬܐ، ܚܕ ܒܘܟܬܐ ܒܪܬܐ ܐܝܬܠܗ، ܥܙܝܙܬܝ ܗܘܝܐ ܢܘܓܬܝ، ܫܡܗ ܝܠܗ ܣܘܦܝ، ܡܘܬܒܠܗ ܒܬܪ ܫܡܐ ܕܐܠܗܐ ܡܘܢܝܚ ܕܝܡܝ، ܣܘܦܝ. ܐܢܝ ܐܚܪܢܐ ܠܐܟܐ ܝܘܚ، ܟܠܢ ܠܐܟܐ ܓܘ ܐܡܪܝܟܐ ܝܘܚ. ܐܝܢܐ ܐܚܪܢܐ. ܪܒܝ، ܐܗܐ ܚܠܡܬ ܕܣܒ̈ܐ ܐܝܬܠܗܘܢ ܝܠ̈ܐ ܝܢ ܠܐ؟ ܡܘܕܝ ܡܘܚܠܝܬܐ ܚܕܟܐ ܐܚܪܬܐ؟ ܐܗܐ talent، ܐܗܐ ܚܠܡܬ ܩܕ ܐܝܬܠܗ ܣܒ̈ܐ، ܐܝܬܠܗܘܢ ܢܘܓܘܟ ܝܢ ܠܐ؟ ܠܐ، ܠܐ. ܗܝܟ ܚܕ ܡܢܝܗܝ ܠܝܬܠܗܘܢ؟ ܠܐ، ܓܘ ܚܕ، ܩܡܘ، ܝܥܢܝ، ܡܢܕܝ ܐܡܪܘܬ ܩܕ مثلا ܩܕ ܚܕ ܓܘ music ܫܘܠܐ ܗܘܝ؟ ܐܗܐ، ܗܝ ܩܡ ܚܙܝ ܐܢܐ ܒܪܘܢܝ ܓܢܗ ܟܐ ܡܚܝ ܗܘܐ ܡܢܕܝ، ܚܕ ܒܪܘܢܝ ܗܘ ܓܘܪܐ ܟܐ ܡܚܝ ܗܘܐ bass، ܟܐ ܡܚܝ ܗܘܐ guitar bass. ܚܪܬܐ ܒܪܬܝ piano ܡܚܝܬ ܠܗ ܟܡܐ ܫܢ̈ܐ. ܘܒܪܘܢܝ ܙܥܘܪܐ ܟܐ ܡܚܝ ܗܘܐ ܡܢܕܝ، ܗܡ trumpet ܟܐ ܡܚܝ ܗܘܐ. ܐܡܐ ܐܝܢܐ ܐܕܝܐ ܕܪܡܐ ܟܐ ܡܚܝ ܗܘܐ ܐܘܢ. ܐܝܢܐ ܐܕܝܐ ܟܠ ܡܘܬܒܐ ܝܢܐ ܡܪ̈ܙܢܝ ܕܐܟܝ ܕܝܗ. ܡܘܬܒܐ ܝܢܐ ܡܪܙܐ، ܟܠ ܚܕ ܐܚܪܢܐ ܚܝܫ ܠܗ ܒܬܪ ܚܝܘܬܗ. ܐܝܬ ܢܒܝ ܓܝ ܕܐܕܝܐ ܝܢܐ ܡܘܬܒܐ ܡܘܙܝܟ ܒܝܠܦܐ ܝܢܐ. ܐܢܝ ܕܐ ܚܠܬ ܕܓܘܗ، ܐܗܐ ܚܠܬ ܓܘܗ ܐܝܬܢ ܗܝ. ܡܚܠܝܬܐ ܚܒܪܚ ܠܐ ܩܡܬ ܝܕܥ ܠܝ ܡܘܕܝ ܝܗܘܐ. ܠܐ ܝܠܗ problem. ܪܒܝ، ܒܚܫܒܢ ܐܕܝܐ ܡܢܕܪܫ ܛܠܒܚ ܡܢ ܡܝܩܪܐ ܦܪܝܕ ܚܕ ܕܐܢܐ ܡܢ ܙܡܪ̈ܝܬܐ ܡܫܡܥ ܠܗ ܩܐ ܫܡܥܢ̈ܢ ܡܘܚܒ̈ܐ، ܠܐ ܝܘܢ ܒܝܕܥܝܐ ܓܢܗ ܦܪܫ ܠܗ، ܟܠܪܐ ܫܝܢܘ، ܓܘܪܓ ܡܪܓܘܠܘܦ، ܡܝܩܪܐ ܦܪܝܕ، ܐܡܢ ܡܫܡܥܬ ܠܗ. ܠܐ ܚܘܫ، ܠܐ ܚܘܫ، ܟܣܠܝ ܦܘܫ. ܐܢ ܒܥܝܬ ܡܢ ܒܒܝ ܒܬ ܗܘܝܢܐ، ܐܢ ܒܥܝܬ ܡܢ ܝܡܝ ܒܬ ܦܪܫܢܐ، ܐܢ ܒܥܝܬ ܐܚܘܢܘ̈ܬܝ ܒܫܘܩܢܐ، ܐܝܢܐ ܕܐܗܐ ܚܘܒܝ ܠܐ ܦܪܫܢܐ. ܙܡܪܬܐ ܟܠܪܐ ܫܝܢܘ ܢܣܪܐ، ܚܒܪ̈ܢܐ ܡܝܩܪܐ ܡܝܫܐ ܐܫܘܪܝܢ، music ܘܢܝܐ ܕܘܝܕ. ܐܢ ܒܥܝܬ ܗܠ ܣܝܒܘܬܝ ܒܥܝܢܘܟ، ܐܢ ܒܥܝܬ ܗܠ ܡܘܬܝ ܩܕ ܒܥܝܢܘܟ، ܐܢ ܒܥܝܬ ܠܝܠܐ ܝܘܡܐ ܒܙܡܪܢܘܟ، ܐܢ ܒܥܝܬ ܡܬܠܬ ܚܘܒܐ ܒܩܝܢܘܟ. ܐܚܟܝ ܠܐ ܚܘܫ ܟܣܠܝ ܦܘܫ، ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܚܟܝ ܠܐ ܚܘܫ ܟܣܠܝ ܦܘܫ، ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܝܟܐ ܕܐܙܠܬ ܒܪܘܚ ܛܘܝܢܐ، ܛܘܝܢܐ، ܡܢ ܫܡܫܐ ܘܫܡܝܐ ܒܘܕܝܘܟ ܒܛܠܢܐ. ܐܝܟܐ ܕܐܙܠܬ ܥܝܢܬܝ ܒܪܘܚ ܒܬ ܗܘܝ، ܐܢ ܫܒܩܬ ܠܝ ܒܢܘܫܝ ܕܡܥ ܥܝܢܝ ܠܐ ܟܠܝ. ܐܚܟܝ ܠܐ ܚܘܫ ܟܣܠܝ ܦܘܫ، ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܚܟܝ ܠܐ ܚܘܫ ܟܣܠܝ ܦܘܫ، ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܢ ܒܥܝܬ ܡܢ ܒܒܝ ܒܬ ܗܘܝܢܐ، ܐܢ ܒܥܝܬ ܡܢ ܝܡܝ ܒܬ ܦܪܫܢܐ، ܐܢ ܒܥܝܬ ܐܚܘܢܘ̈ܬܝ ܒܫܘܩܢܐ، ܐܝܢܐ ܠܕܐܗܐ ܚܘܒܐ ܠܐ ܦܪܩܢܐ. ܐܚܟܝ ܠܐ ܚܘܫ ܟܣܠܝ ܦܘܫ، ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܐܚܟܝ ܠܐ ܚܘܫ ܟܣܠܝ ܦܘܫ، ܒܪܘܢܐ ܕܐܘܡܬܝ ܟܣܠܝ ܦܘܫ. ܪܒܝ، ܟܠ ܙܡܪ̈ܝܬܘܟ ܝܢܐ ܒܘܬ ܚܘܒܐ. ܣܗܡܐ ܙܘܕܐ ܒܚܫܒܢ ܘܝܢܐ، ܪܒܐ ܡܢܝܗܝ ܝܢܐ ܫܠܝܐ. ܡܢ ܥܘܡܩܐ ܕܠܒܘܟ ܒܐܬܝܐ ܝܗܘܐ، ܙܡܪܬܐ ܫܠܝܬܐ ܗܘܝܐ ܗܘܐ، ܝܢ؟ ܟܬܒܐ ܡܝܫܐ ܚܕܟܐ ܡܚܕܝ ܠܢ. ܒܘܫ، ܐܝܢܐ ܡܝܫܐ ܚܘܒ ܚܒܪ̈ܢܐ ܟܠ ܚܘܒܐ ܗܘܐ. ܐܝܟ ܡܝܫܐ ܐܫܘܪܝܢ ܓܢܗ، ܐܕܝܐ ܓܘ ܡܢܕܝ ܝܠܗ، ܣܢ ܗܘܙܐ ܝܠܗ، ܫܠܡܝ ܩܬܗ ܗܝܓܗ. ܐܘܐ ܓܢܗ ܝܗܘܐ artist. ܓܘ ܦܝܠܡܐ ܟܐ ܓܝܪܢ ܟܐ ܛܠܒ ܗܘܐ. ماشاءالله ܕܐ ܠܚܘܝܡܐ ܓܘܢܩܐ، ܪܒܐ ܕܐ ܫܦܝܪܐ ܠܚܘܝܡܐ ܓܘܢܩܐ ܗܘܐ. ܐܝܬ ܐܢܝ ܚܒܪ̈ܢܐ ܟܠ ܒܘܬ ܚܘܒܐ ܬܘܢܝܐ ܠܢ ܕܐ ܡܓܒܘܪ ܝܘܢ ܡܘܙܝܩܐ ܠܕܐܢܝ ܟܬܒܢ. ܪܒܝ، ܐܝܬܠܘܟ ܙܡܪ̈ܝܬܐ ܐܘܡܬܢܝ̈ܐ؟ ܚܕ ܙܡܪܬܐ ܐܘܡܬܢܝܬܐ ܓܗܐ ܐܚܪܝܬܐ ܙܡܝܪܐ ܠܝ ܒܫܡܥܬܐ، ܐܝܐ ܕܐ ܐܝܟ ܕܝ ܨܠܘܬܐ ܝܠܗ، ܓܗܐ ܐܚܪܝܬܐ، ܚܒܪ̈ܢܐ ܝܢܐ ܡܢ ܐܠܗܐ ܡܘܢܝܚܐ ܕܪܒܝ ܡܢܫܐ ܥܡܪ. ܐܗܐ ܙܡܪܬܐ 55 ܫܢ̈ܐ ܩܕܡ ܐܕܝܐ، 60 ܫܢ̈ܐ ܩܕܡ ܐܕܝܐ ܒܠܟܐ. ܟܘܝܪ ܩܕ ܐܝܬ ܗܘܐ ܠܝ، ܪܒܝ ܡܢܫܐ ܥܡܪ ܓܘ concert ܕܐ ܟܬܝܒܐ، ܫܥܪܐ ܬܘܢܝܐ ܠܗ. ܪܒܐ ܐܘܡܬܢܝܬܐ ܝܠܗ، ܪܒܐ، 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 ܪܒܐ. ܫܡܥܬ ܡܪܐ ܫܠܬܘܟ ܐܝܟ ܡܬܐ ܡܢ ܕܘܪܐ ܦܝܫܬܐ، ܒܐܟܠܐ ܛܝܪܐ ܡܢ ܓܘ ܛܘܪܐ ܕܫܬܐ، ܐܘܡܬܘܟ ܚܘܬܟ ܠܢܘܟܪܝܐ ܕܫܬܐ، ܕܡܝܟܐ ܝܘܬ ܟܡܐ ܫܢ̈ܐ، ܐܢܬ ܐܪܝܐ ܕܐܬܘܪ. ܐܕܝܘܡ ܠܐ ܥܕܢܐ ܗܪ ܟܡ ܠܚܘܡܬܐ، ܦܪܚܚ ܡܘܝܕܠܐ ܠܐܬܘܪ ܓܢܬܐ. ܐܚܪܬܐ ܒܫܡܥܬܐ. Okay. ܪܒܝ، ܡܢ ܦܪ̈ܝܫܐ ܦܪ̈ܝܫܐ ܟܬܒ̈ܐ ܫܩܝܠܐ ܕܡܫܘܚܝܬ̈ܐ ܩܕ ܡܘܠܚܡܐ ܕܙܡܪ̈ܝܬܐ، ܡܨܬ ܡܕܟܪܬ ܠܗܘܢ ܫܡܢ̈ܐ؟ ܒܚܫܒܐ ܚܕ ܓܗܐ ܡܘܕܟܪܐ ܠܝ. ܡܢ ܩܕܡ ܥܕܢܐ ܗܘܡܙܡ ܗܐ، ܡܘܕܟܪܐ ܠܝ. ܡܘܕܟܪܐ ܠܝ، ܗܐ. ܡܢܕܝ ܡܕܟܪܢ ܝܠܗ، ܡܘܕܟܪܐ ܠܝ، ܟܘܢ ܬܪܝ ܟܡ ܪܒܐ ܨܦܝܝ. ܐܪܡܝܐ ܨܠܝܒܐ ܐܡܪܘܟ. ܚܝܐ ܓܢܟ ܚܙܝ، ܝܗܘܐ شاعر ܕܝܝ ܝܗܘܐ ܩܕ ܡܢܕܝ ܩܕ ܝܗܘܐ ܩܕ ܡܝܫܐ ܐܫܘܪܝܢ، ܝܗܘܐ ܡܝܫܐ ܐܫܘܪܝܢ، ܚܪܬܐ ܝܗܘܐ ܐܪܡܝܐ ܨܠܝܒܘ، ܚܪܬܐ ܝܗܘܐ ܪܒܝ ܡܢܫܐ ܥܡܪ، ܦܛܪܘܣ ܒܓܙܕܐ ܘܫܡܘܐܝܠ. ܫܡܘܐܝܠ ܠܐ ܗܘܢ ܒܚܠܛܐ، ܦܡܝܠ ܒܢܝܡܝܢ ܝܗܘܐ، ܐܢ ܠܐ ܗܘܢ ܒܚܠܛܐ. ܚܕ ܡܢ ܐܗܐ ܡܝܩܪܐ ܫܡܘܐܝܠ ܠܐ ܡܢܚ ܠܗ، ܠܐ ܡܢܚ ܠܗ. ܥܕܢܐ ܐܢܐ ܡܢ ܐܝܪܢ ܐܬܐ ܠܝ ܠܐܟܐ ܐܡܪܝܟܐ، ܪܒܐ ܠܒܝ ܚܠܝܨ ܗܘܐ، ܪܒܐ ܐܚܪܢܐ ܚܙܝ ܡܪܢ ܐܡܪܝ ܩܕ ܝܘܚ musician ܪܒܐ ܚܪܒܐ ܝܠܗ. ܗܡ ܒܚܕ ܡܢܕܝ ܙܥܘܪܐ ܓܠܕܝ ܪܒܐ ܟܐ ܚܕܐ، ܘܒܚܕ ܡܢܕܝ ܙܥܘܪܐ ܪܒܐ ܓܠܕܝ ܟܐ ܦܪܦܣ. ܪܒܐ ܠܒܝ ܚܠܝܨ ܗܘܐ ܐܚܪܢܐ ܟܠܦܬ ܦܠܓܘ ܚܕ ܓܒܐ، ܦܠܓܘ ܚܕ ܓܒܐ. ܐܝܬܐ ܥܕܢܐ ܠܐܟܐ ܐܬܐ ܠܝ ܐܗܐ ܐܘܚܟܐ ܚܘܒܐ ܩܐ ܕܝܝ ܡܘܚܙܐ ܠܗ، ܐܘܚܟܐ ܚܘܒܐ ܩܐ ܕܝܝ ܡܘܚܙܐ ܠܗ، ܗܝܟ ܠܐ ܡܢܫܢ، ܐܠܗܐ ܡܢܚ ܠܝ ܟܬܝܒܐ. ܪܒܝ، ܐܢܢܩܝܘܬܐ ܕܚܡܝܬܐ ܕܠܫܢܢ، ܣܒܒ ܪܒܐ ܡܢ ܟܬܒ̈ܐ ܟܐ ܡܦܠܚܝ ܚܒܪ̈ܢܐ ܢܘܟܪ̈ܝܐ ܓܘ ܡܫܘܚܝܬ̈ܐ، ܓܘ ܙܡܪ̈ܝܬܐ. ܘܠܫܢܢ ܒܬܠܩܐ ܝܠܗ ܫܒܘܩ ܡܢ ܕܐܝܐ ܩܕ ܝܘܚ ܒܘܪܒܙܐ، ܥܠܝܡ̈ܐ ܕܝܢ، ܓܝܠܐ ܕܝܢ ܒܩܝܡܐ ܝܢܐ ܓܘ ܓܠܘܬܐ، ܠܫܢܐ ܠܐ ܝܢܐ ܒܝܕܥܝܐ، ܓܘ ܒܝܬܐ ܠܫܢܐ ܠܐ ܝܢܐ ܚܡܐ. ܐܢܢܩܝܘܬܐ ܕܚܡܝܬܐ ܕܠܫܢܢ ܘܒܡܘܕܝ ܐܘܪܚܐ ܐܚܢܢ ܓܪܓ ܦܠܚܚ ܩܐ ܚܡܝܬܐ ܕܠܫܢܢ. ܚܡܝܬܐ ܕܠܫܢܐ ܐܢܐ ܗܕܟܐ ܒܚܫܒܢ، ܐܢܐ ܓܢܝ ܗܕܟܐ ܒܚܫܒܢ، ܒܠܟܐ ܕܘܙ ܠܐ ܝܠܗ. ܝܠܗ ܒܝܕ ܟܠܦܬ ܕܒܝܬܐ، ܥܕܢܐ ܝܠ̈ܐ ܙܥܘܪ̈ܐ ܗܘܝܐ ܝܢܐ ܙܥܘܪ̈ܐ، مثلا ܚܕ ܡܢ ܪܒܐ ܝܠ̈ܐ ܕܝܢ ܒܓܒܪܐ ܝܢܐ ܢܘܟܪ̈ܝܐ. ܐܝܬܠܢ. ܐܝܢܐ ܠܐ ܡܢܫܝ ܡܢ ܝܠ̈ܐ ܙܥܘܪ̈ܐ ܣܘܪܝܝܐ ܗܡܙܡܝ، ܗܘ ܝܠܐ ܙܥܘܪܐ ܒܝܠܦ. ܐܝܢܐ ܪܒܐ ܡܢܗ ܠܐ ܝܢܐ ܗܡܙܘܡܐ. ܐܕܝܐ ܪܒܐ ܡܢܢ ܒܐܬܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܐܚܪܢܐ، ܕܐܟܝ ܒܝܕܥܝܐ، ܒܚܙܝܐ ܝܬ ܠܐ ܝܢܐ، ܗܬܐ ܓܘ ܒܝܬܐ، ܡܢ ܒܒܐ ܝܡܐ ܠܫܢܐ ܣܘܪܝܝܐ ܠܐ ܝܢܐ ܗܡܙܘܡܐ. ܠܫܢܐ ܐܢܓܠܣ ܗܡܙܘܡܐ ܝܢܐ. مثلا ܟܡܐ ܟܐ ܗܘܝܬ ܠܗ، مثلا ܟܬܢ ܒܒܐ، ܚܘ ܒܒܐ ܝܡܘܟܘܢ ܐܓܠܢ ܣܘܪܝܝܐ ܗܡܙܘܡܐ ܝܢܐ، ܡܢܘܟܘܢ ܣܘܪܝܝܐ ܓܘܘܒ ܗܒܠܘܢ. ܠܐ ܟܬܢܝ ܟܡܪܐ ܩܐ ܕܝܢ ܒܘܫ ܗܣܢܝ ܝܠܗ. ܐܚܢܢ ܢܝܚܐ ܢܝܚܐ ܒܚܫܒܢ ܩܕ ܠܫܢܐ ܡܝܕܐ ܝܗܒܚ. ܐܝܢܐ ܐܢܢܩܢܘܬܐ ܕܩܕ ܚܕ ܡܫܘܚܬܐ ܡܘ، ܝܥܢܝ ܐܢܐ ܒܚܫܒܢ ܚܒܪ̈ܢܐ ܥܕܢܐ ܕܗܘܝܢܐ ܚܕ ܕܢܐ ܩܪܝܐ ܪܒܐ ܝܠܝܦܐ، ܪܒܐ ܚܒܪ̈ܢܐ ܓܘܪ̈ܐ ܓܘܪ̈ܐ ܡܦܠܘܚܐ ܝܠܗ. ܩܐ ܕܝܝ ܫܘܕܪܢܐ ܡܫܘܚܝܬ̈ܐ ܪܒܐ. ܩܐ ܕܝܝ مثلا، ܡܫܘܚܐ ܫܪܐ ܠܝ ܒcomputer ܩܐ ܕܝܝ، ܚܕܟܐ ܚܕ ܡܢܗ ܩܘܪܒܐ 28 ܕܢܐ ܡܫܘܚܝܬ̈ܐ ܩܐ ܕܝܝ ܫܘܕܪܐ. ܐܝܢܐ ܪܒܐ ܝܠܝܦܐ ܐܢܫܐ، ܠܐ ܡܨܢ ܫܡܘܬܐ ܐܢܐ. ܐܝܢܐ ܐܢܐ ܚܒܪ̈ܢܐ ܕܐܢܝ ܙܡܪ̈ܝܬܐ ܒܡܥܢܝܐ ܠܐ ܝܘܢ ܦܪܡܘܝܐ. ܪܒܐ ܕܘܙ ܐܘ، ܪܒܐ ܪܒܐ ܫܦܝܪܐ ܝܬܘܢ، ܐܝܢܐ ܚܒܪ̈ܢܐ ܠܐ ܝܘܢ ܦܪܡܘܝܐ. ܐܝ ܝܠܗ ܩܕ ܚܒܪ̈ܢܐ ܕܡܫܘܚܬܐ ܓܪܓ ܗܘܝ ܣܕܐ، ܨܦܝܝ ܩܕ ܟܠ ܐܢܫܐ ܦܪܡܝ ܠܗܘܢ. ܐܢܐ ܒܚܫܒܢ ܚܒܪ̈ܢܐ ܕܡܫܘܚܬܐ ܟܡܐ ܨܦܝܝ ܗܘܝ، ܟܠ ܐܢܫܐ ܚܒܪ̈ܢܐ ܓܘܪ̈ܐ ܓܘܪ̈ܐ ܡܦܠܚܬܐ ܒܠܬ ܒܕܐ ܡܥܢܝܐ ܡܘ ܝܠܗ، ܐܢ ܬܡ ܕܐ ܙܡܪܬܐ ܚܘܫ ܚܕܐ ܠܐ ܝܠܗ ܒܐܬܝܐ. ܐܝܢܐ ܣܕܐ ܗܘܝܢܐ ܟܠ ܐܢܫܐ ܦܪܡܘܝܐ ܝܠܗ. ܐܢܐ ܗܕܟܐ ܒܚܫܒܢ. ܪܒܝ، ܐܕܝܐ ܐܢ ܚܕ ܙܡܪܐ ܐܢܬ ܛܠܒ ܡܢܘܟ ܚܕܐ ܙܡܪܬܐ ܚܕܬܐ، ܟܬܒܬ ܝܢ ܠܐ؟ ܒܠܐ، ܙܡܪ̈ܝܬܐ ܐܝܬ ܠܝ ܗܙܪ ܟܬܝܒܐ ܪܒܐ، ܐܡܝܪܝ ܐܢܐ ܩܐ ܕܝܟ، ܐܡܝܪܝ ܩܘܪܒܐ ܙܡܪ̈ܝܬܐ ܪܒܐ ܐܝܬ ܠܝ. ܐܝܢܐ ܐܕܝܐ ܐܚܪܢܐ ܚܙܝ ܡܓܪ ܟܐ ܡܘܓܪܐ ܗܘܝܐ، ܐܕܝܐ ܐܚܪܢܐ ܚܙܝ ܫܢ̈ܐ ܫܘܠܐ ܥܒܕܘܢ ܝܢܐ. ܐܕܝܐ ܫܢ̈ܐ ܐܚܪܢܐ ܗܘܣܠܐ ܠܝܬ ܠܘܟ، ܝܬܒܬ ܡܢ ܙܡܪܐ practice ܥܒܕܬ، ܗܘܣܠܐ ܠܝܬ ܠܘܟ، ܩܝܡܬ ܐܙܠܬ. ܐܕܝܐ ܚܙܝ ܥܕܢܐ ܕܚܕܟܐ music ܠܝܬ ܒܟܬܒܐ، ܚܕܟܐ music ܠܝܬ ܡܚܝܐ، ܐܚܪܢܐ ܠܝܬ ܒܫܘܪܐ ܡܚܬ. ܐܢܐ مثلا ܐܝܕܬܝ ܡܪܝܐ ܝܢܐ، ܐܚܪܢܐ ܠܐ ܝܘܢ ܒܫܘܪܐ music ܡܚܢ، ܚܘܒ. ܚܪܬܐ مثلا، ܚܘܒ، ܠܐ، ܓܘ ܕܗܘ ܣܘܕܐ ܠܐ ܝܘܢ ܐܚܪܢܐ. ܡܓܪ ܟܐ مثلا ܡܘܓܪܐ ܝܥܢܝ. ܠܐ ܝܘܢ ܓܘ ܕܗܘ ܣܘܕܐ ܩܕ. ܝܘܚ ܙܡܪ̈ܝܬܐ ܪܒܐ ܐܝܬ ܠܝ، ܐܝܬ ܠܝ مثلا، ܡܓܪ ܟܐ مثلا ܐܬܝ ܓܢܗ ܙܡܬܐ ܟܠ ܓܪܫܝ ܠܗ ܚܕܟܐ ܢܘܬܐ ܝܗܒܢ ܩܬܗ. ܐܝܢܐ ܕܐܢܐ ܚܘܫ ܟܬܝܐ ܩܐ ܙܡܪܬܐ، ܥܕܢܐ ܒܙܡܪܐ ܗܘܠܗ ܓܠܒܝ ܗܘܝܐ. ܥܕܢܐ ܓܫܘܩܐ ܕܟܐ ܙܡܪܐ ܚܕ ܝܗܒܬ ܚܕ ܙܡܪܬܐ ܠܐ ܝܠܗ ܒܙܡܪܐ ܚܦܨܚ. ܚܕܟܡܐ ܝܢܐ ܙܡܪܐ ܬܡܫܟܢܐ ܙܡܪܬܐ ܒܚܙܝܐ ܫܚܠܘܦܐ ܝܢܐ. ܒܒܐ، ܗܝܟ ܥܕܢܐ melody ܠܐ ܓܪܓ ܫܚܠܦܬ. Melody ܠܐ ܓܪܓ، ܒܥܝܬ ܒܥܝܬ arrange ܥܒܕܬ ܚܘܒ arrange ܥܒܕ ܠܗ ܪܒܐ. ܐܝܢܐ melody ܐܝܕܢ ܫܚܠܘܦܐ ܕܙܡܪܬܐ ܕܗܘ ܐܢܫܐ melody ܐܬ ܠܐ ܫܚܠܦ ܠܗ. ܒܥܕܢܐ، ܐܝ ܠܐ ܩܕ ܠܐ ܐܚܪܢܐ ܠܐ ܝܢ ܓܘ ܕܗܘ ܓܘܪܐ، ܩܕ ܐܡܨܢ ܐܚܪܢܐ ܝܗܒܢ ܙܡܪܝܬܐ. ܐܝܫ. ܐܚܪܢܐ ܐܚܢܢ ܙܚܡܬ ܝܢ ܓܪܝܫܘܟ ܥܒܝܕܘܟ، ܫܘܠܢ ܥܒܝܕܘܟ، وظيفة ܥܒܝܕܘܟ. ܡܢ ܒܬܪ ܕܝܢ ܐܬܝܢܐ ܚܙܚ ܡܘ ܒܬ ܥܒܕܝ. ܪܒܝ، ܐܚܬܘܢ ܪܒܐ ܫܦܝܪܐ ܫܘܠܐ ܥܒܝܕܬܘܢ. ܕܡܓܕ ܪܒܐ ܫܦܝܪܐ ܫܘܠܐ ܒܣܡܬܐ ܪܒܐ، ܪܒܐ ܒܣܡܬܐ ܪܒܐ. ܘܐܢܝ 50 ܫܢ̈ܐ ܐܢܝ ܙܡܪܝܬܘܟܘܢ ܗܝ ܥܕܢܐ ܙܡܝܪܐ ܝܢܐ، ܘܐܕܝܐ ܐܢܝ ܙܡܪ̈ܐ ܓܝܠܐ ܩܕ ܒܐܬܝܐ ܝܢܐ، ܒܙܡܪܐ ܝܢܐ ܟܠ ܙܡܪܝܬܘܟܘܢ. ܟܠ. ܘܟܡܐ ܠܐܟܐ ܐܝܬܠܢ ܚܕ ܙܡܪܐ 30 ܫܢ̈ܐ ܝܠܗ، ܠܫܢܐ ܠܐ ܝܠܗ ܨܦܝܝ ܒܝܕܥܝܐ، ܡܢܝ ܒܛܠܒܐ ܝܠܗ ܒܐܡܪܐ ܓܢܐ، ܐܝܐ ܙܡܪܬܐ ܗܕܟܐ ܫܕܘܪܐ ܝܠܗ link ܩܬܝ ܡܢ internet، ܗܠ ܐܟܐ ܡܫܡܥ ܠܗ، ܟܡܐ ܡܨܬ ܚܒܪ̈ܢܘܟ ܩܬܝ ܟܬܒܬ ܒܥܝܢ ܙܡܪܢܗ. ܟܡܐ ܗܕܟܐ ܗܘܝܪܬܘܢ ܚܒܪ̈ܢܘܟ ܬܦܬܝܢ ܟܬܦܬܝܢ ܩܕ ܙܡܪܝ ܠܗ. ܘܒܥܝܐ ܝܢܐ، ܡܚܘܒܐ ܝܢܐ، ܛܥܘܝܐ ܝܢܐ ܓܘ internet، ܛܥܘܝܐ ܝܢܐ، ܡܫܡܘܥܐ ܝܢܐ ܥܠ ܙܡܪܝܬܐ، ܘܦܪܫܐ ܝܢܐ ܐܢ ܥܬܝܩ̈ܐ ܙܡܪܝܬܐ ܩܕ ܙܡܪܝ ܐܕܝܐ ܓܘ ܚܠܘܠܢ̈ܐ. ܐܢܐ ܠܐ ܝܘܢ ܒܝܕܥܝܐ ܕܐܟܝ ܓܘ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ، ܐܝܢܐ ܠܐܟܐ ܓܘ ܪܘܣܝܐ ܪܒܐ ܒܙܡܪܐ ܝܢܐ ܐܢ ܙܡܪܝܬܐ ܥܬܝܩ̈ܐ. ܚܘܒ، ܙܡܪܝܬܐ ܕܝܝ ܬܢܐ ܚܕ ܡܢܕܝ. ܙܡܪܝܬܐ ܕܝܝ ܒܘܫ ܓܘ ܐܡܐ ܐܝܟܝ ܙܡܪܝܬܐ concert ܝܢܐ، ܠܐ ܝܢܐ ܙܡܪܝܬܐ ܚܠܘܠܢ̈ܐ ܐܪ̈ܚܘܝܬܐ. Concert ܩܕ ܝܬܒܝ ܐܢܫ̈ܐ ܪܒܐ ܪܗܬ، ܫܡܥܝ ܙܡܪܐ ܒܙܡܪܐ ܠܗ، ܝܕܥܝ ܡܘ ܐܡܪ ܠܗ. ܐܝܬܐ ܐܝ ܝܠܗ ܩܕ ܐܢܐ ܙܡܪܝܬܝ ܟܠܗ concert ܝܢܐ، ܪܒܐ ܚܕܟܐ ܐܝܬ ܠܝ ܙܡܪܝܬܐ ܩܐ ܚܠܘܠܢ̈ܐ مثلا. ܐܝܢܐ ܘܝܢܐ ܡܦܠܘܚܐ ܚܕܟܐ ܝܢܐ، ܪܒܐ ܚܕܟܐ. مثلا ܓܘ 200 ܙܡܪܝܬܐ، 250 ܙܡܪܝܬܐ ܩܕ ܐܝܬ ܠܝ، ܒܠܟܐ ܕܐܢܝ ܙܡܪܝܬܐ ܕܝܝ ܗܘܝ ܓܘܝܗܝ ܚܕ 30 ܕܢ̈ܐ ܝܢ 50 ܕܢ̈ܐ ܙܡܪܝܬܐ ܐܪ̈ܚܘܝܬܐ ܚܠܘܠܢ̈ܐ. ܐܢ ܐܚܪܢܐ ܟܠܗ concert ܝܢܐ، ܓܪܓ ܝܬܒܝ ܫܡܥܝ ܠܗܘܢ. ܟܘܢ ܚܒܪ̈ܢܐ ܐܘܚܟܐ ܫܦܝܪ̈ܐ ܝܢܐ، ܐܢܫܐ ܗܝܦܘ ܒܐܬܝܐ ܝܠܗ ܐܢܝ ܚܒܪ̈ܢܐ ܠܐ ܫܡܥܝ ܠܗܘܢ. ܣܒܒ ܝܢܐ classic، ܕܡܓܕ ܝܢܐ classic. ܒܣܡܬܐ ܪܒܐ. ܪܒܝ، ܠܐ ܕܟܪܐ، ܐܚܬܘܟܘܢ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܘܠܐ. ܫܘܪܫܝ ܠܢ ܩܕ ܝܘܚ ܒܒܐ ܕܝܪܢ ܟܝܠܐ ܬܡܐ. ܗܝܟ ܐܨܠܢ ܣܥܬ 12 ܒܠܝܠܐ ܝܠܗ. ܠܐܟܐ ܠܙܡ ܡܕܟܘܪܐ ܩܕ ܚܘܪܙܐ ܕܩܕ ܒܥܒܕܐ ܝܘܚ ܗܡܫܐ ܐܝܬܠܢ ܥܣܩܘܝܬ̈ܐ، ܐܝܬܠܢ ܩܛܪ̈ܐ، ܗܠ ܚܘܪܙܢ ܡܪܝܘܙܐ ܝܘܚ، ܐܚܬܘܟܘܢ ܥܠ ܕܗܘ ܪܫ ܕܘܢܝܐ، ܐܢܐ ܥܠ ܕܐܗܐ ܪܫ ܕܘܢܝܐ، ܟܣܠܘܟܘܢ ܩܕܡܬܐ ܝܠܗ، ܟܣܠܢ ܕܘܠܗ ܣܥܬ 12 ܒܠܝܠܐ. ܘinternet ܒܚܪܒܐ ܝܠܗ ܘܪܒܐ ܪܒܐ ܩܛܪ̈ܐ ܗܘܝܐ ܝܢܐ، ܐܝܢܐ ܡܢܕܪܫ ܚܘܪܙܐ ܒܥܒܕܐ ܝܘܚ ܡܢ ܣܒܒ ܘܓܒܘܬܢ ܝܠܗ ܥܒܕܚ ܚܘܪܙܐ ܥܡ ܐܘܡܢ̈ܐ ܕܐܘܡܬܢ، ܥܡ ܟܬܒܢ، ܥܡ ܙܡܪܢ، ܥܡ ܨܝܪ̈ܐ، ܥܡ ܦܪ̈ܝܫܐ ܦܪ̈ܝܫܐ، ܟܠ ܝܠܗ ܐܘܡܢܘܬܐ. ܡܢܝ ܒܡܘܕܝ ܐܘܪܚܐ ܦܠܚܢܐ ܝܠܗ، ܐܝܢܐ ܟܠܘܟܘܢ ܝܬܘܢ ܐܘܡܢ̈ܐ، ܘܐܢܐ ܒܚܘܫܒܝ ܘܓܒܘܬܐ ܕܝܝ ܝܠܗ ܩܕ ܥܒܕܢ ܠܗܘܢ ܐܢܝ ܚܘܪܙܐ ܥܡܘܟܘܢ ܩܕ ܦܝܫܝܬܘܢ ܓܘ ܬܫܥܝܬܐ ܕܝܢ، ܩܕ ܫܒܘܩ ܡܢ ܕܐܝܬ ܩܕ ܙܡܪܝܬܘܟܘܢ ܒܫܡܥܐ ܝܘܚ، ܒܝܕܥܝܐ ܝܘܚ، ܐܝܢܐ ܝܕܥܚ ܐܚܬܘܢ ܡܢܝ ܝܬܘܢ، ܗܕܟܐ ܐܢܫ̈ܐ ܚܙܐ ܠܘܟܘܢ، ܫܡܥ ܠܘܟܘܢ، ܐܚܬܘܢ ܡܘܕܝ ܝܬܘܢ ܓܘ ܠܒܘܟܘܢ ܡܡܛܝܬܘܢ ܠܗ ܥܠ ܢܬܐ ܕܫܡܥܢ̈ܐ. ܒܚܫܒܢ ܐܢܝ ܫܘܠܢ̈ܐ ܪܒܐ ܐܢܢܩܝܐ ܝܢܐ ܩܕ ܥܒܕܚ ܠܗܘܢ. ܗܘܝܬ ܪܒܐ ܒܣܝܡܬܐ، ܡܓܕ ܗܘܝܬ ܪܒܐ ܒܣܝܡܬܐ، ܪܒܐ ܒܣܝܡܬܐ ܐܢܬ ܩܕ ܐܗܐ ܙܚܡܬ ܒܓܪܫܐ ܝܘܬ، ܘܡܝܩܪܐ ܦܪܝܕ ܕܘܡܢ ܕܗܘܐ ܪܒܐ ܒܣܝܡܐ ܩܕ ܣܒܒ ܕܐܗܐ ܝܘܣܘܪܐ ܚܙܐ ܕܝܢ ܐܗܐ ܗܘܝܐ ܠܗ. ܐܢ ܦܪܝܕ ܕܘܡܢ ܠܐ ܝܗܘܐ، ܐܚܢܢ ܠܐ ܬܦܩܚ ܗܘܐ ܒܚܕܕܐ. ܒܣ ܦܘܫ ܛܥܢܬܐ ܕܡܢܬܐ ܕܐܝܬ ܠܢ ܡܢ ܦܪܝܕ ܗܘܐ ܪܒܐ ܒܣܝܡܐ، ܐܠܗܐ ܗܡܫܐ ܣܠܡܬ ܥܒܕ ܠܗ. ܘܐܢܬ ܗܘܝܬ ܪܒܐ ܒܣܝܡܬܐ ܩܕ ܚܕ ܥܕܢܐ ܡܘܬܒ ܠܟ ܒܕܐܗܐ ܠܝܠܐ ܡܢ ܫܢܬܟ ܟܠ ܡܢܕܝ ܗܘܐ ܠܟ ܒܘܬ ܚܛܪ ܕܐܗܐ program. ܡܪܣܝ، ܐܢ ܫܐ ܠܠܗ ܒܚܝܠܐ ܕܐܠܗܐ ܟܠ ܡܢܕܝ ܗܘܐ ܡܢܬܝܢܐ. ܪܒܝ ܘܢܝܐ، ܐܕܝܐ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ ܕܘܡܢ ܡܫܡܥ ܠܢ ܚܕܐ ܙܡܪܬܐ، ܘܚܪܬܐ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܛܘܩܐ ܒܘܪܕܝ ܡܫܦܢܐ، ܙܡܪܝ ܚܕܝܐ ܟܠ ܕܘܢܝܐ ܡܫܡܥܢܐ، ܫܢܬܐ ܠܥܝܢܝ ܡܢ ܚܕܘܬܝ ܠܐ ܥܒܪܐ، ܐܝܡܢ ܕܫܕܚ ܡܢܕܪܫ ܠܕܗܘ ܚܘܒܢ ܓܘܪܐ. ܕܘܪ ܠܟܣܠܝ ܐܬܘܪܝܬܐ، ܡܢܫܝ ܠܕܥܒܪ ܘܩܨܬ ܥܒܝܪܝ، ܒܪܝ ܠܕܗܘ ܚܘܒܐ ܒܪܬܐ ܕܐܘܡܬܐ، ܫܪܝ ܠܗܘܢ ܟܬܪܐ ܕܩܘܠܢ ܫܪܝܪܝ، ܩܕ ܝܘܚ ܠܢ ܙܡܪܝ ܫܘܪܝ، ܙܥܘܪܐ ܓܘܪܐ ܒܚܕܝܐ ܥܒܪܝ، ܩܕ ܝܘܚ ܠܢ ܙܡܪܝ ܫܘܪܝ، ܙܥܘܪܐ ܓܘܪܐ ܒܚܕܝܐ ܥܒܪܝ. ܡܢ ܕܝܪܐ ܕܩܘܡܚ ܒܘܪܕܝ ܒܣܩܠܢܝ، ܠܒܚ ܫܡܝܛܐ ܒܙܡܪܝ ܚܕܝܐ ܒܫܩܠܢܝ، ܚܝܠܐ ܥܒܪ ܚܫܐ ܓܘ ܠܒܝ ܚܕܝܐ، ܩܕ ܬܘ ܚܪܬܐ ܕܚܝܝ ܩܬܟ ܗܘܢ ܪܕܝܐ. ܕܘܪ ܠܟܣܠܝ ܐܬܘܪܝܬܐ، ܡܢܫܝ ܠܕܥܒܪ ܘܩܨܬ ܥܒܝܪܝ، ܒܪܝ ܠܕܗܘ ܚܘܒܐ ܒܪܬܐ ܕܐܘܡܬܐ، ܫܪܝ ܠܗܘܢ ܟܬܪܐ ܕܩܘܠܢ ܫܪܝܪܝ، ܩܕ ܝܘܚ ܠܢ ܙܡܪܝ ܫܘܪܝ، ܙܥܘܪܐ ܓܘܪܐ ܒܚܕܝܐ ܥܒܪܝ، ܩܕ ܝܘܚ ܠܢ ܙܡܪܝ ܫܘܪܝ، ܙܥܘܪܐ ܓܘܪܐ ܒܚܕܝܐ ܥܒܪܝ. ܪܒܝ، ܐܢ ܠܐ ܝܘܢ ܒܝܗܒܐ ܪܒܐ ܡܪܝܚܢܐ ܥܠܘܟ ܡܣܒܒ ܕܡܓܕ ܐܢܝ ܚܕ ܬܪܝ ܣܥܬ̈ܐ ܕܝܘܚ ܝܬܝܒܐ ܗܡܙܘܡܐ ܐܚܢܢ ܡܢ ܩܕܡ ܕܚܘܪܙܐ ܫܘܪܐ ܠܢ، ܗܠ ܟܠ ܫܘܠܢ̈ܐ ܡܘܪܝܙܐ ܠܢ، ܓܘ ܚܘܬܡܐ ܕܐܗܐ ܚܘܪܙܐ ܕܝܢ، ܗܡܘܢܐ ܝܘܢ ܩܕ ܠܐ ܝܠܗ ܚܘܪܙܐ ܐܚܪܝܐ، ܒܠܟܐ ܕܐܚܪܢܐ ܒܬ ܗܘܝ ܠܢ ܦܓܥܬܐ، ܐܝܢܐ ܐܕܝܘܡ ܓܘ ܚܘܬܡܐ ܕܐܗܐ ܚܘܪܙܐ، ܡܘ ܐܝܬ ܓܘ ܠܒܘܟ ܡܡܛܬ ܠܗ ܥܠ ܢܬܐ ܕܫܡܥܢ̈ܐ، ܥܠ ܢܬܐ ܕܟܠ ܒܢܝ̈ ܐܘܡܬܐ؟ ܐܢܐ ܒܛܠܒܢ ܡܢ ܐܠܗܐ ܩܕ ܩܐ ܡܠܬ ܕܝܢ ܡܪܥܫ ܠܗ. ܐܗܐ ܡܠܬ ܕܝܢ ܠܐ ܝܠܗ ܚܕ ܡܠܬ ܙܥܘܪܬܐ، ܟܠ ܡܢܕܝ ܓܘ ܕܘܢܝܐ ܩܕ ܗܘܝ ܠܗ ܡܢ ܕܐܗܐ ܡܠܬ ܕܝܢ ܗܘܝ ܠܗ. ܐܠܗܐ ܡܪܥܫ ܠܗ، ܐܠܗܐ ܕܪܐ ܚܘܒܐ ܓܘ ܠܒܘ̈ܬܐ، ܚܕܟܡܐ ܡܢ ܕܐܗܐ ܦܘܠܓܐ ܓܒܝ ܓܒܘܟ ܡܢܕܝ، ܐܝܕܐ ܓܪܫܝ، ܐܠܗܐ ܝܗܒܠ ܠܗܘܢ ܚܕܟܡܐ ܣܠܡܬܘܬܐ، ܚܘܝܕܐ ܗܘܝ ܠܗܘܢ ܡܘܝܕܐ ܠܗ. ܐܚܟܝ ܐܗܐ ܡܢܕܝ ܡܢ ܐܠܗܐ ܒܛܠܒܘܢ، ܐܗܐ ܡܢܕܝ ܚܙܢ ܐܚܢܢ ܗܝܟ ܡܢܕܝ ܠܐ ܛܠܒܢ ܡܢ ܐܠܗܐ. ܐܚܟܝ ܐܗܐ ܡܠܬ ܕܝܢ ܚܘܝܕܐ ܓܘܗ ܗܘܐ. ܐܠܗܐ ܩܠܘܟ ܫܡܥ ܠܗ ܪܒܝ. ܒܣܝܡܐ ܪܒܐ، ܕܡܓܕ ܩܬܝ ܐܝܩܪܐ ܗܘܐ. ܐܢܐ ܡܐܟ ܚܕ ܦܪܨܘܦܐ ܩܕ ܝܘܢ ܓܢܝ ܓܘ ܐܘܡܢܘܬܐ، ܩܕ ܓܢܝ ܝܘܢ ܩܪܝܬܐ music، ܘܟܠ ܪܘܚܝ ܘܬܚܡܢܝܬܝ ܘܟܠ ܡܢܕܝ ܝܠܗ piano. Piano ܚܙܢܐ ܡܢ ܕܦܢܘ ܠܐ ܥܒܪܢ، ܐܝܕܐ ܕܩܪܢ، ܐܝܢܐ ܓܪܓ ܚܕ ܡܢܕܝ ܥܒܕܢ، ܐܚܟܝ ܐܝܕܐ ܕܩܪܢ، ܐܝܢܐ ܡܢ ܕܦܢܘ ܠܐ ܥܒܪܢ. ܕܡܓܕ ܘܐܢܐ ܪܒܐ ܨܦܝܝ ܦܪܡܘܝܢ ܩܬܘܟܘܢ ܘܩܐ ܟܠ ܐܘܡܢ̈ܐ، ܝܠܗ ܓܘ ܡܘܚܢ، ܝܠܗ ܓܘ ܕܗܝ computer ܕܝܢ. ܘܟܠ ܚܝܘܬܢ ܝܠܗ ܥܡܢ ܐܘܡܢܘܬܐ. ܘܗܘܝܬܘܢ ܪܒܐ ܒܣܝܡ̈ܐ ܕܚܕ ܡܐܟ ܕܝܘܟܘܢ ܦܪܨܘܦܐ ܡܚܒܘܪܘܬܘܢ ܦܬܐ ܕܝܢ، ܡܚܒܘܪܘܬܘܢ ܦܬܐ ܕܐܘܡܬܢ. ܗܘܝܬ ܪܒܐ ܒܣܝܡܬܐ ܐܬܢ ܕܐ، ܗܘܝܬ ܪܒܐ ܒܣܝܡܬܐ ܐܬܢ ܕܐ، ܣܒܒ ܝܘܬ، ܣܒܒ ܠܐ ܗܘܝܬ ܚܕ ܚܕܐ ܥܕܢܐ ܡܬܘܝܘܬ ܠܐ ܗܝܟ ܣܦܪܬܐ ܡܓܕ ܡܪܢ ܐܟܐ ܚܠܬ ܝܠܗ، ܐܠܗܐ ܡܘܬܒ ܠܗ ܓܘ ܠܒܐ ܕܝܟ ܕܐ، ܐܠܗܐ ܗܡܫܐ ܚܡܝ ܠܟ ܣܠܡܬ ܒܝܗ ܒܟܠܦܬܟ، ܒܚܝܠܐ ܕܐܠܗܐ ܡܢܕܪܫ ܟܐ ܚܙܚ ܒܠܟܐ ܕܡܢܕܪܫ ܚܙܐ ܠܢ. ܒܠܟܐ ܕܚܕ ܥܕܢܐ ܐܬܐ ܠܢ ܬܡܐ ܪܘܣܝܐ ܚܙܚ ܥܒܝܕܐ ܠܗ ܚܕ ܫܗܪܐ ܕܘܟܪܢܐ ܒܘܫܠܐ ܚܕ ܡܚܚ ܒܚܝܠܐ ܕܐܠܗܐ. ܓܘ ܐܘܪܡܝ. ܒܝܪܟܐ ܒܓܠܠܐ. ܐܟ، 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 ܠܐ ܬܝ، ܠܐ ܬܝ. ܝܪܟܐ ܕܐܘܪܡܝ. ܪܒܐ ܚܕܝ ܠܝ ܩܠܟ ܫܡܥ ܠܝ، ܪܒܐ، ܪܒܐ ܚܕܝ ܠܝ. ܒܣܝܡܬܐ ܪܒܐ، ܒܣܝܡܬܐ. ܘܪܒܐ ܒܚܕܚ ܐܢ ܐܬܝܬܘܢ ܠܐܟܐ. ܒܚܝܠܐ ܕܐܠܗܐ. ܡܓܕ ܚܙܝܬܘܢ ܠܡܬܝܢܝ ܐܘܪܡܝ، ܪܒܐ ܒܣܝܡܬܐ، ܪܒܐ ܫܦܝܪܬܐ، ܚܙܝܬܘܢ ܠܥܠܡܐ ܕܝܢ، ܗܪ ܦܝܫܐ ܝܘܚ ܕܐܟܝ ܕܝܗܘܐ 200 ܫܢ̈ܐ ܩܕܡ ܐܕܝܐ، ܣܒܐ ܕܣܒܢ ܦܘܠܛܐ ܗܘܐ ܡܢ ܐܘܪܡܝ. ܘܗܠ ܐܕܝܐ ܗܕܟܐ ܦܝܫܐ ܝܘܚ ܠܐܟܐ، ܐܦܢ ܚܕ ܣܗܡܐ ܡܢܢ ܒܠܟܐ ܦܠܓܐ ܠܫܢܐ ܠܐ ܝܢܐ ܚܘܡܝܘܗ، ܐܝܢܐ ܗܠܐ ܦܝܫܐ ܝܘܚ ܘܟܠܘܫܐ ܝܘܚ ܩܕ ܦܝܫܚ ܘܠܫܢܢ ܠܐ ܬܠܩܚ ܠܗ ܘܡܪܕܘܬܢ ܠܐ ܬܠܩܚ ܠܗ. ܐܬܝܬܘܢ ܥܠܝܢ، ܐܬܝܬܘܢ ܪܒܐ ܒܚܕܚ. إن شاء الله. ܐܕܝܐ ܫܒܩܢ ܩܬܘܟܘܢ ܒܫܝܢܐ، ܫܒܩܚ ܒܫܝܢܐ ܩܐ ܟܠ ܦܪ̈ܓܢܢ، ܘܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ. ܒܫܝܢܐ، ܒܫܝܢܐ. ܠܟܬܘ ܡܢ ܕܘܪܐ ܦܝܫܬܐ، ܟܐ ܚܠܘܛܐ ܪܢܓܘ ܛܘܪܐ ܕܫܬܐ، ܐܘܡܬܘܟ ܘܬܟܠܬ ܢܘܟܪܝܐ ܕܫܬܐ، ܢܝܚܐ ܒܬ ܟܡܐ ܕܘܪ̈ܐ ܐܢܬ ܡܫܪܬ ܐܬܘܪ، ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܡܬܝ ܠܝ ܓܘܠܦܢ ܘܚܫܛܐ ܘܛܢܢ، ܝܬܒܚ ܚܪܒܝ ܕܬܪܬܐ ܕܓܢܢ، ܒܬ ܚܝܚ ܒܪܝܟܘܬܐ ܟܠ ܝܘܡܢܢ، ܗܠܝ ܡܢ ܒܝܬ ܕܡܟܬ ܐܬ ܐܕܝܘܡ ܐܬܘܪ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܘܓܫܩ ܢܝܢܘܐ، ܦܬܚܐ ܗܘܐ ܟܘܪܟܘܪܐ، ܫܩܝܠܐ ܗܘܐ ܠܡܝܕܢ، ܗܘܝܐ ܗܘܐ ܓܢܒܪܐ، ܐܝ ܐܬܘܪ ܦܪܕܝܣܐ، ܗܘܝܬܐ ܒܬܩܘܪܐ، ܒܪܝܐ ܕܫܩܠܐ، ܗܘܝܬܐ ܝܠܗ ܐܬܘܪ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܫܩܘܠܝ ܓܘܠܦܢܘܟ ܐܢܬ ܡܫܪܐ ܣܒܐ، ܚܘܫ ܦܪܘܚ ܬܘܪܒܢ ܠܐ ܒܠܢ ܡܢ ܓܘ ܗܘܐ. ܝܬܒܚ ܡܢܝܚܐ ܥܠ ܢܗܪܐ ܕܙܘ، ܚܕܬ ܠܗ ܓܘܢܩܘܬܘܟ ܐܢܬ ܡܫܪܐ ܐܬܘܪ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܚܒܪܬܐ ܕܚܕܐ ܩܘܪܐ ܛܡܪܝ ܬܡܐ، ܒܝܬ ܡܪܡܐ ܕܐܒܗ̈ܢ ܬܘܦܚܐ ܗܘܐ ܕܡܐ، ܬܫܥܝܬܐ ܕܕܘܢܝܐ ܫܒܝܩܐ ܗܘܐ ܫܡܐ، ܝܘܒܐ ܗܘܐ ܕܡܐ ܩܐ ܢܝܫܐ ܕܐܬܘܪ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ، ܦܪܚܚ ܡܘܝܕܠܐ ܥܠ ܐܬܘܪ ܓܢܬܐ. ܐܕܝܘܡ ܠܐ ܥܕܢܐ ܗܪ ܟܡܠܐ ܩܘܡܬܐ،